ܚܙܝܢ̈ܐ ܡܝܩܪ̈ܐ، ܫܠܡܐ ܥܡܘܟܘܢ. ܒܦܠܓܐ ܕܝܪܚܐ ܕܢܝܣܢ 4، ܒܫܢܬܐ ܕܩܐܡ 2022، ܒܬ ܦܝܫܝ ܬܘܡܡܐ 50 ܫܢ̈ܐ ܠܕܟܪܐ ܕܦܘܣܩܢܐ ܕܛܟܣܐ ܣܝܣܝܐ ܥܝܪܩܝܐ ܕܥܒܪ، ܒܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܩܐ ܒܢܝ̈ ܥܡܢ ܕܩܡ ܡܫܡܗ ܠܗܘܢ ܐܣܡܗܘܡ ܡܠܠ̈ܐ ܒܣܘܪܝܝܐ، الناطقين بالسريانية. ܗܢܐ ܘܕܝܢ بمعنى ܝܠܗ ܝܘܒܝܠܐ ܕܗܒܝܐ، اليوبيل الذهبي ܕܐܗܐ ܕܟܪܐ. ܩܐ ܒܘܬ ܗܕܟܐ ܦܝܫܐ ܝܠܗ ܦܪܝܫܬܐ ܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܩܐ ܐܗܐ ܕܟܪܐ. ܥܡܢ ܒܗܘܝ ܬܪܝ ܐܪ̈ܚܐ ܡܝܩܪ̈ܐ. ܥܡܢ ܝܠܗ ܚܝܘܪܐ ܬܪܒܝܝܐ، المشرف التربوي، ܓܘ ܡܕܒܪܢܘܬܐ ܓܘܢܝܬܐ ܕܡܠܦܢܘܬܐ ܣܘܪܝܝܬܐ ܒܘܙܝܪܘܬ ܬܪܒܝܬܐ ܒܚܘܟܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܐܦ ܣܦܪܐ، ܟܕ ܝܠܗ ܚܠܦ ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܒܥܝܪܩ، ܘܐܦ ܓܠܝܘܢܝܐ ܟܕ ܝܠܗ ܡܡܬܠܢܐ ܕܥܡܢ ܓܘ ܡܕܒܪܢܘܬܐ ܕܬܚܒܪܬܐ ܕܓܠܝܘܢܝ̈ܐ ܒܟܘܪܕܣܬܢ، ܣܦܪܐ ܘܟܬܘܒܐ ܡܝܩܪܐ ܐܟܕ ܡܘܪܕ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܐܟܕ. ܪܒܐ ܒܫܝܢܐ ܒܝܘܟܘܢ. ܐܦ ܥܡܢ ܝܠܗ ܣܦܪܐ ܡܝܩܪܐ، ܗܕܡܐ ܕܬܪܝܢ ܚܘܝܕ̈ܐ ܕܣܦܪ̈ܐ، ܣܘܪܝܝܐ ܘܥܝܪܩܝܐ، ܘܐܦ ܓܠܝܘܢܝܐ ܟܕ ܗܘܝܐ ܝܠܗ ܒܚܕ ܡܬܚܐ ܪܫܐ ܕܣܝܡܘܬܐ ܕܚܕܐ ܡܓܠܬܐ ܝܕܝܥܬܐ، ܘܐܦ ܡܚܘܪܐ ܝܕܝܥܐ ܓܘ ܡܨܥܝܐ ܕܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܥܡܢ ܝܠܗ ܟܬܘܒܐ ܘܡܚܘܪܐ ܡܝܩܪܐ ܦܐܩ ܒܠܘ. ܟܠ ܐܝܩܪܐ ܩܒܠܚ ܠܘܟ ܒܫܝܢܐ ܪܒܝ ܦܐܩ. ܪܒܐ ܒܫܝܢܐ ܐܪ̈ܚܢ ܡܝܩܪ̈ܐ. ܐܝܟ ܕܡܘܕܟܪܝ ܒܐܗܐ ܫܘܪܝܐ، ܒܣܝܩܘܡܐ ܕ16 ܒܢܝܣܢ ܒܫܢܬܐ ܕܩܐܡ 2022، ܡܛܝܐ ܝܠܗ 50 ܫܢ̈ܐ ܠܐܗܐ ܦܘܣܩܢܐ ܕܦܝܫܠܗ ܩܛܝܥܐ ܒܝܕ ܛܟܣܐ ܣܝܣܝܐ ܕܥܒܪ ܒܥܝܪܩ، ܝܗܘܐ ܦܘܣܩܢܐ ܒܪܩܡܐ ܕ251، ܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܩܐ ܡܠܠ̈ܐ ܒܣܘܪܝܝܐ. ܐܡܪܚ ܫܒܘܩ ܡܢ ܠܐ ܩܒܠܬܢ، ܝܥܢܝ ܐܝܬ ܗܘܐ ܠܢ تحفظ إنه ܠܕܐܘܐ ܫܡܐ ܕܡܠܠ̈ܐ ܒܣܘܪܝܝܐ، ܫܒܘܩ ܡܢ إنه ܐܘܐ ܛܟܣܐ ܣܝܣܝܐ ܕܥܝܪܩ ܒܬܪ ܗܕܟ ܙܠܗ، ܪܚܫܠܗ، ܪܕܐ ܠܗ ܒܚܕܐ ܐܘܪܚܐ، ܝܥܢܝ ܠܐ ܒܣܡܬܐ، ܡܢ ܕܝܟܬܬܘܪܝܘܬܐ، ܡܢ ܛܠܘܡܝܐ، ܡܢ ܩܪܒܐ، ܗܠ ܕܢܦܠܗ ܒܫܢܬܐ 2003. ܐܝܢܐ ܐܝܟ ܦܘܣܩܢܐ، ܐܝܟ ܚܒܝܫܬܐ، ܐܢܐ ܚܫܒܢ ܝܗܘܐ ܛܒܐ، ܝܗܘܐ ܚܕ ܐܣܐ، ܚܕ أساس ܕܡܨܚ ܗܘܐ ܒܢܚ ܗܘܐ ܐܠܗ ܕܝܗ. ܗܕܝܐ ܒܐܬܚ ܠܕܝܠܝܬܐ ܓܘ ܕܐܘܐ ܣܘܘܕܐ للتفاصيل. ܐܚܟܝ ܩܕܡ ܕܡܛܚ ܠܕܐܝܐ ܫܢܬܐ ܕ1972 ܘܐܗܐ ܦܘܣܩܢܐ. ܪܒܝ ܐܟܕ ܡܝܩܪܐ، ܒܥܝܢ ܡܢ ܡܝܩܪܘܬܘܟ ܡܩܪܒܬ ܗܘܐ ܚܕ ܡܢܗܪܬܐ ܐܦܢ ܟܪܝܬܐ، ܝܥܢܝ ܐܡܪܚ ܒܘܬ ܣܪ̈ܢܐ ܝܢ ܡܫܪ̈ܝܬܐ ܪ̈ܫܝܐ، المحاور والمحطات الرئيسية، ܒܘܬ ܐܝܟܢܝܘܬܐ ܣܦܪܝܬܐ ܘܡܪܕܘܬܢܝܬܐ، ܝܥܢܝ الواقع الأدبي والثقافي ܓܘ ܡܨܥܝܐ ܕܒܢܝ̈ ܥܡܢ، ܡܢ ܕܝܪܚ، ܐܡܪܚ ܫܬܐܣܬܐ ܕܕܘܠܬܐ ܥܝܪܩܝܬܐ، ܫܢܬܐ ܕ1921، ܗܠ ܕܡܛܝܐ ܝܘܚ ܠ1968، ܕܐܗܐ ܛܟܣܐ ܡܛܝܐ ܠܗ ܠܚܘܟܡܐ ܘܒܬܪ ܗܕܟ ܗܠ 72. ܐܢ ܕܪܐ ܕܗܘ ܙܒܢܐ، ܡܐ ܐܝܬ ܗܘܐ، ܝܥܢܝ، ܐܢ ܡܫܪ̈ܝܬܐ ܐܢܢܩܝ̈ܐ، محطات مهمة ܓܘ ܣܦܪܘܬܐ ܘܡܪܕܘܬܐ؟ ܒܫܘܪܝܐ ܫܠܡܝ ܘܐܝܩܪܝ ܩܐ ܟܠܗ ܚܙܝܢ̈ܐ ܡܝܩܪ̈ܐ ܘܩܐ ܐܪܚܐ ܡܝܩܪܐ. ܒܚܕܝܐ ܝܘܢ ܓܘ ܚܕܘܬܐ ܕܢܝܣܢ، ܝܪܚܐ ܕܢܝܣܢ ܗܘܐ ܒܪܝܟܐ ܥܠ ܟܠܗ ܥܡܢ، ܘܣܒܪܐ ܕܡܢܬܝܬܐ ܩܐ ܟܠܗ، ܟܠ ܐܝܟܐ ܕܝܢܐ، ܘܐܢܝ ܡܙܝܘܚܐ ܒܐܗܐ ܝܪܚܐ ܒܪܝܟܐ، ܕܐܝܬ ܓܘܗ ܚܕ ܡܢܝܢܐ ܡܢ ܕܟܪ̈ܐ ܘܥܐܕܘܬ̈ܐ. ܐܢ ܐܬܚ ܠܡܫܪ̈ܝܬܐ ܒܘܫ ܐܢܢܩܝ̈ܐ ܕܝܢܐ ܕܝܘܚ ܒܕܟܪܐ ܘܓܘ ܬܫܥܝܬܢ، ܡܢ ܒܬܪ ܫܬܐܣܬܐ ܕܐܬܪܐ ܕܥܝܪܩ، ܒܚܕ ܦܨܠܐ ܪܘܫܡܝܐ ܐܝܟ دولة عراقية، ܫܢܬܐ ܕ1921، ܐܢܐ ܚܫܒܢ ܗܘ ܢܘܩܙܐ ܒܘܫ ܐܢܢܩܝܐ ܐܢ ܗܘܝܐ ܟܠܝܬܢ ܐܠ ܕܐܢ ܡܕܪ̈ܫܝܬܐ ܕܐܝܬ ܗܘܐ ܓܘ ܕܐܗܐ ܡܬܚܐ. ܒܕܘܙܘܬܐ ܣܒܒ ܟܠ ܐܘܡܬܐ ܦܝܫܐ ܝܕܝܥܬܐ ܡܪܕܘܬܗ ܒܘܬ ܐܢ ܫܘܬܐܣ̈ܐ ܕܗܘܐ ܠܗ، ܘܦܪܝܫܐܝܬ ܡܕܪܫܬܐ ܝܠܗ ܗܘ ܐܣܐ ܐܢܢܩܝܐ ܩܐ ܡܪܕܘܬܐ ܕܟܠ ܐܘܡܬܐ. ܒܚܙܝܐ ܝܘܚ ܓܘ ܕܐܗܐ ܡܬܚܐ ܡܢ ܫܢܬܐ ܕ1921، ܩܐ ܛܘܦܣܐ ܡܕܪܫܬܐ ܕܐܬܘܪܝܬܐ ܓܘ ܡܘܨܠ، ܥܡ ܡܕܪܫܝܬܐ ܕܘܡܢܝܟܝ̈ܐ، ܡܩܕܡ ܕܐܗܐ ܡܬܚܐ ܝܗܘܐ، ܘܠܐ ܒܠܚܘܕ ܒܣ ܩܐ ܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ ܝܗܘܐ، ܐܠܐ ܐܦ ܡܢ ܡܠܬ̈ܐ ܐܚܪ̈ܢܐ ܘܡܢ ܡܫܠܡܢ̈ܐ ܕܐ ܡܫܘܬܦܝ ܗܘܘ ܓܘܗ. ܘܓܘ 1900، ܝܥܢܝ ܐܝܟ ܛܘܦܣܐ ܡܝܢ ܒܘܫ ܙܘܕܐ ܡܢ 200 ܝܠܘܦ̈ܐ ܓܘ ܟܠ ܫܢܬܐ ܝܗܘܝ ܗܘܘ ܒܩܪܝܐ ܡܢ ܒܢܝ̈ ܡܘܨܠ، ܡܢ ܟܠܝܗܝ ܓܒܢ̈ܐ. ܡܕܪܫܬܐ ܕܡܘܨܠ ܪܒܝ ܐܟܕ ܠܐ ܝܗܘܐ ܕܡܘܠܦ ܗܘܐ ܠܗ ܓܘܗ ܡܢܚܐ ܩܫܝܫܐ ܝܘܣܦ ܩܠܝܬܐ؟ ܝܘܣܦ ܩܠܝܬܐ، ܐܝܢ. ܐܝ ܡܕܪܫܬܐ ܐܬܘܪܝܬܐ ܝܗܘܐ ܕܝܘܣܦ ܩܠܝܬܐ، ܒܣ ܐܢܐ ܕܘܡܝܢܝܟܝ̈ܐ ܝܗܘܐ ܩܐ ܟܠܗ ܟܢܫܐ، ܝܥܢܝ ܐܦ ܥܪܒܝܐ، ܩܘܪܕܝܐ، ܡܫܠܡܢ̈ܐ ܐܢ ܕܝܗܘܝ ܗܘܘ ܬܡܐ، ܐܡܐ ܥܡ ܒܢܝ̈ ܥܡܢ ܣܘܪܝܝܐ، ܘܒܕܘܙܘܬܐ ܐܝܬ ܠܗ ܗܘܝܐ ܚܕ ܓܪܐ ܪܒܐ ܪܘܝܚܐ ܓܘ ܕܗܘ ܡܬܚܐ. ܡܢ ܒܬܪ ܫܬܐܣܬܐ ܕالدولة العراقية، 21، ܡܕܪܫܬܐ ܕܝܘܣܦ ܩܠܝܬܐ ܒܫܩܠܐ ܝܠܗ ܚܕ ܫܘܦܐ ܚܝܠܢܐ، ܡܣܒܒ ܪܒܐ ܝܠܗ ܟܠܝܬܐ ܐܠ ܕܠܫܢܐ، ܦܪܝܫܐܝܬ ܠܫܢܐ ܣܘܪܝܝܐ ܘܠܫܢܐ ܕܐܢܓܠܝܣ، ܡܣܒܒ ܗܝܓܗ ܗܠܒܬ ܒܬܪ ܒܐܬܝܐ ܝܢܐ ܐܢܓܠܣܢܝ̈ܐ، ܣܢܝܩܘܬܐ ܐܝܬ ܗܘܐ ܩܕ ܗܘܝ ܗܘܐ ܠܢ مصعد ܝܗܒܠ ܫܩܠܬܐ ܥܡ ܐܡܘܬ̈ܐ ܐܚܪ̈ܢܐ. ܠܗܕܟ ܠܫܢܐ ܣܘܪܝܝܐ، ܠܫܢܐ ܐܢܓܠܣܝܐ، ܘܒܬܪ ܚܕ ܡܬܚܐ ܕܬܠܬ ܫܢ̈ܐ ܐܦ ܠܫܢܐ ܥܪܒܝܐ ܒܫܩܠܐ ܝܠܗ ܚܕ ܫܘܦܐ ܪܘܝܚܐ. ܘܐܗܐ ܡܕܪܫܬܐ ܝܠܗ ܗܘܝܐ ܐܡܝܢܬܐ ܗܠ ܫܢ̈ܐ ܐܚܪ̈ܝܐ ܕ40، ܐܦܢ ܕܐܗܐ ܡܕܪܫܬܐ، ܣܒܒ ܕܓܕܫܐ ܕܣܡܝܠܐ ܒܪܝܐ ܝܠܗ ܫܘܚܠܦܐ ܠܫܡܗ ܘܝܗܒܢܐ ܚܕ ܫܡܐ ܐܚܪܢܐ ܢܘܟܪܝܐ، ܐܝܢܐ ܗܘܝܬܐ ܝܠܗ ܐܡܝܢܬܐ ܓܘ ܦܘܠܚܢܐ. ܡܕܪܫܬܐ ܐܚܪܬܐ ܐܝܬܠܢ ܕܩܫܐ ܚܢܕܘ ܓܘ ܒܓܕܕ. ܕܡܙܓܕ ܐܝܐ ܡܕܪܫܬܐ ܗܠ ܡܬܚܐ ܕ50 ܐܝܬ ܗܘܐ ܠܗ ܚܕ ܓܪܐ، ܘܠܐ ܒܠܚܘܕ ܕܫܪܘܝܐ، ܐܦ ܡܨܥܝܐ ܡܩܪܝ ܗܘܘ ܓܘܗ، ܘܪܒܐ ܡܢ ܒܢܝ̈ ܐܘܡܬܢ ܟܐ ܬܚܪܝ ܠܗ ܩܫܐ ܚܢܕܘ ܗܘ ܕܝܗܘܐ ܚܕ ܐܢܫܐ ܐܘܡܬܢܝܐ، ܕܥܕܬܐ ܐܘܢܓܠܝܬܐ ܝܗܘܐ، ܐܝܢܐ ܡܕܪܫܬܐ ܕܝܗ ܝܗܘܐ ܬܪܥܐ ܦܬܝܚܐ ܩܐ ܟܠ ܚܕ ܝܠܦ ܗܘܐ ܠܫܢܐ ܝܡܝܐ ܘܬܘܕܝܬܐ ܡܫܝܚܝܬܐ ܒܐܘܪܚܐ ܡܕܢܚܝܬܐ، ܠܐ ܝܥܢܝ ܐܣܝܪܬܐ ܒܚܕ ܡܢܕܝ ܒܪܝܐ ܕܥܕܬܐ ܕܡܕܢܚܐ. ܗܠܒܬ ܡܕܪ̈ܫܝܬܐ ܐܚܪ̈ܢܐ ܓܘ ܟܪܟܘܟ ܘܡܕܪܫܬܐ ܐܚܪܬܐ، ܐܦ ܡܕܪܫܬܐ ܕܟܪܟܘܟ ܦܝܫܬܐ ܝܠܗ ܗܠ ܫܢ̈ܐ ܕ70، ܗܠ 75، ܡܢ 20 ܗܠ 75. ܗܢܐ ܘܕܝܢ بمعنى ܪܒܝ ܡܦܚܠܬܐ، ܝܥܢܝ ܣܡܐ ܙܘܕܐ ܕܚܘܦܛܐ ܝܗܘܐ ܡܕܪ̈ܫܝܬܐ، ܝܥܢܝ ܠܝܬ ܗܘܐ ܚܘܝܕܐ ܝܢ ܟܢܘܫܝܬܐ ܒܐܘܐ ܓܓܠܐ. ܐܢܐ ܒܥܝܢ ܐܡܪܢ ܠܐܟܐ، ܐܝܓܗ ܕܗܘܝ ܠܘܟ ܩܪܝܢܐ ܘܝܘܠܦܢܐ ܓܘ ܡܕܪ̈ܫܝܬܐ، ܡܢܗ ܡܨܝ ܝܒܪܝ ܡܢܕܝܢ̈ܐ ܐܚܪ̈ܢܐ. ܩܐ ܛܘܦܣܐ، ܓܘ ܟܠ ܫܢܬܐ، ܓܘ ܟܠ ܚܕ ܡܢ ܕܐܢܐ ܡܕܪ̈ܫܝܬܐ ܝܗܘܝ ܗܘܘ ܛܐܠܬܐ ܕܒܝܡܐ. ܟܢܫܐ ܡܢܝ ܝܗܘܝ ܗܘܘ؟ ܒܒܘ̈ܬܐ ܘܝܡܘ̈ܬܐ ܕܐܢܐ ܝܠ̈ܐ ܐܬܝ ܗܘܘ ܓܘ ܡܕܪܫܬܐ. ܗܠܒܬ ܐܝܓܗ أعمال مسرحية. ܐܝܓܗ ܕܒܬܟܪܚ 30 ܘ40 ܘ50 ܘܐܢܐ ܥܒܕܘܝܬ̈ܐ ܗܘܝ، ܝܥܢܝ ܥܠ ܒܝܡܐ ܘܦܝܫܐ ܡܘܩܪܒܬܐ ܚܕ ܛܐܠܬܐ، ܐܠ ܕܚܝܘܬܐ، ܐܠ ܕܬܘܕܝܬܐ، ܐܠ ܕܐܘܡܬܐ، ܒܚܕ ܐܘܪܚܐ ܗܠܒܬ ܦܫܝܛܐ ܝܗܘܐ ܗܘ ܙܒܢܐ. ܐܡܐ ܥܡ ܚܕܟܡܐ ܥܒܕܘܝܬ̈ܐ ܐܚܪ̈ܢܐ، ܐܝܟ ܙܡܪܐ، ܐܝܟ ܩܪܝܬܐ ܕܡܘܫܚܬܐ، ܐܗܐ ܝܗܘܐ ܚܕ ܓܘܓܐ. ܡܢ ܕܐܝܐ ܡܕܪܫܬܐ ܒܪܝܐ ܝܗܘܐ ܚܕ ܓܘܓܐ ܓܘ ܐܢܫ̈ܐ، ܓܘ ܒܢܝ̈ ܐܘܡܬܢ. ܗܠܒܬ ܐܢܐ ܡܕܪ̈ܫܝܬܐ ܝܗܘܐ ܗܘ ܐܣܐ ܩܕܡܝܐ ܕܦܘܠܚܢܐ ܡܪܕܘܬܢܝܐ، ܐܘܡܬܢܝܐ، ܘܐܢܐ ܚܫܒܢ ܐܘܦ ܓܒܐ ܕܐܡܢܐ ܫܩܠ ܠܗ ܚܕ ܫܘܦܐ ܪܘܝܚܐ. ܓܘ ܐܠܩܘܫ، ܒܝܡܐ ܡܢ ܕ20 ܘ30 ܝܠܗ ܒܪܝܐ، ܗܪ ܡܢ ܒܬܪ ܕܐܝܬ ܗܘܐ ܡܕܪܫܬܐ ܘܕܐܝܬ ܗܘܐ ܝܘܠܦܢܐ ܘܒܒܘ̈ܬܐ ܐܝܓܗ ܕܡܣܢܕܝ ܗܘܘ ܠܗܘܢ، ܝܥܒܕܝ ܗܘܘ ܥܒܕܝܬ̈ܐ. ܘܠܝܬ ܗܘܐ ܚܕ ܡܥܝܩܬܐ، ܠܝܬ ܗܘܐ ܚܕ ܡܥܝܩܬܐ ܠܕܐܢܝ ܚܘܦܛ̈ܐ، ܠܕܐܢܝ ܡܕܪ̈ܫܝܬܐ ܡܢ ܫܘܠܛܢܐ ܕܗܘ ܙܒܢܐ، ܐܢ ܐܡܪܚ ܒܙܒܢܐ ܡܠܟܝܐ ܝܢ ܒܬܪ ܗܕܟ ܒܙܒܢܐ ܩܘܛܢܝܐ، ܠܝܬ ܗܘܐ ܡܥܝܩܬܐ، ܠܝܬ ܗܘܐ. ܐܢܐ ܒܣ ܩܐ ܕܐܝܐ ܡܢܗܪܢ ܠܘܟ ܪܒܝ، ܡܢ ܒܬܪ ܫܬܐܣܬܐ ܕحكومة العراقية، ܝܥܢܝ ܡܢ ܒܬܪ ܐܬܝܬܐ ܕܫܘܠܛܢܐ ܕ21 ܘܗܠ 24، مناهج، نفس مناهج الدولة العثمانية ܐܢܝ ܡܓܘܓܝ ܗܘܘ ܠܗ. ܒܬܪ 24، 25 ܐܝܓܗ ܒܪܝܐ ܝܠܗ ܚܕ منهج وطني عراقي، ܥܝܪܩܝܐ، ܐܬܪܢܝܐ ܥܝܪܩܝܐ. ܐܦ ܐܘܢ ܠܐ ܝܗܘܐ ملزم، ܠܐ ܝܗܘܐ ܓܪܓ ܗܘܐ ܓܘ ܡܕܪ̈ܫܝܬܐ ܕܐܘܡܬܢ. ܝܥܢܝ ܠܐܟܐ ܝܗܒܐ ܝܗܘܐ ܚܐܪܘܬܐ ܓܘ ܡܕܪ̈ܫܝܬܢ ܒܙܒܢܐ ܡܠܟܝܐ ܩܕ ܡܩܪܝ ܐܦ ܡܠܘܐܐ ܕܬܫܥܝܬܐ، ܡܠܘܐܐ ܕܝܘܠܦܢܝܐ، ܡܢܕܝܢ̈ܐ ܐܚܪ̈ܢܐ، ܒܕܗܝ ܐܘܪܚܐ ܕܐܢܝ ܚܙܝ ܠܗ ܘܒܕܗܘ ܟܬܒܐ ܕܐܢܝ ܡܬܝ ܠܗ. ܐܗܐ ܚܕ ܡܢܕܝ ܐܢܢܩܝܐ ܝܗܘܐ، ܝܗܒܠ ܠܗ ܚܕ فرصة. ܦܪܝܫܐܝܬ ܡܢ ܒܬܪ 48، 50، ܐܝܓܗ ܕܓܘ ܐܝܪܢ ܒܪܝܐ ܝܠܗ ܚܕ ܓܘܓܐ ܡܪܕܘܬܢܝܐ، ܐܘܡܬܢܝܐ. ܒܚܙܝܐ ܚܕ ܡܢܝܢܐ ܡܢ ܕܐܢܐ ܟܬܒ̈ܐ ܕܬܡܐ ܦܝܫܝ ܗܘܘ ܩܪܝܐ ܠܬܫܥܝܬܢ ܦܪܝܫܐܝܬ، ܣܒܒ ܬܫܥܝܬܢ ܒܗܘ ܙܒܢܐ ܪܒܐ ܠܝܬ ܗܘܐ ܠܗ ܗܝ فرصة ܩܕ ܡܕܥܝܐ ܗܘܐ ܟܠܗ ܡܢܕܝܢ̈ܐ ܕܐܝܬ ܗܘܐ ܠܗ ܩܐ ܐܢܫ̈ܐ، ܘܐܢ ܟܬܒ̈ܐ ܕܐܝܬ ܗܘܐ ܪܒܐ ܝܗܘܐ ܒܨܘܪ̈ܐ. ܦܐ ܫܩܠ ܠܗ ܝܘܬܪܢܐ ܡܢ ܕܐܢ ܟܬܒ̈ܐ ܕܡܢ ܐܝܪܢ ܡܝܬܝ ܗܘܐ ܠܗܘܢ، ܟܐ ܦܝܫܝ ܗܘܘ ܡܘܩܪܝܐ ܓܘ ܡܕܪܫܬܐ ܕܝܘܣܦ ܩܠܝܬܐ، ܓܘ ܡܕܪܫܬܐ ܕܒܓܕܕ، ܡܕܪܫܬܐ ܕܒܨܪܐ ܕܣܘܪܝܝܬܐ. ܐܢܐ ܡܠܘܐܐ ܕܐܝܓܗ ܕܩܪܝ ܗܘܘ ܡܙܝܕܝ ܗܘܘ ܡܢ ܡܪܕܘܬܐ ܐܘܡܬܢܝܬܐ ܦܪܝܫܐܝܬ، ܘܡܪܕܘܬܐ ܕܠܫܢܐ. ܘܐܗܐ ܝܗܘܐ ܚܕ ܐܣܐ ܕܘܙܘܬܐ، ܘܐܢ ܐܢܫ̈ܐ ܕܩܪܝ ܠܗ ܓܘ ܕܐܢܐ ܡܕܪ̈ܫܝܬܐ ܘܡܛܝ ܠܗ ܠܚܕ ܕܪܓܐ، ܡܨܝ ܠܗ ܕܫܩܠܝ ܫܘܦܐ ܓܘ ܪܒܐ ܓܓܠ̈ܐ ܡܪܕܘܬܢܝ̈ܐ، ܣܦܪ̈ܝܐ، ܐܘܡܢܝ̈ܐ، ܘܚܙܚ ܕܟܪܐ ܕܚܕܟܡܐ ܡܢ ܕܐܢܐ ܦܪ̈ܨܘܦܐ، ܐܝܟ ܕܦܩܕ ܠܘܟ ܦܪܨܘܦܘܟ، ܝܘܣܦ ܩܠܝܬܐ، ܟܠܗ ܐܢܐ ܥܬܝܩ̈ܐ ܟܐ ܬܟܪܝ ܠܗ ܝܘܣܦ ܩܠܝܬܐ. ܩܫܐ ܚܢܕܘ، ܗܘ ܕܒܓܕܕ ܕܘܪ. ܟܠܗ ܐܢܫ̈ܐ ܟܐ ܬܟܪܝ ܠܗ. ܣܒܒ ܐܢܐ ܝܗܘܐ ܚܕ ܐܡܝܬ ܝܠ̈ܐ ܡܘܩܪܝ ܠܗ ܘܡܘܠܦ ܠܗ ܘܡܘܣܩܠ ܠܗ ܒܪܒܐ ܡܢܕܝܢ̈ܐ ܐܘܡܬܢܝ̈ܐ. ܦܡܨܝ ܠܗ ܫܩܠܝ ܚܕ ܫܘܦܐ، ܚܕ ܓܪܐ ܐܢܢܩܝܐ. ܩܕ ܐܢܐ ܐܡܪܢ ܗܠ ܩܘܪܒܐ ܠܫܘܠܛܢܐ، ܓܕ ܝܠܗ ܗܘܝܐ ܫܚܠܘܦܐ ܠܫܘܠܛܢܐ ܡܢ ملكي ܩܐ جمهوري، ܗܝ ܥܕܢܐ ܫܪܘܝܐ ܝܠܗ ܚܕ ܐܝܩܘܬܐ ܘܡܚܙܝܬܐ ܕܪܘܚܐ ܥܪܒܝܬܐ ܒܠܚܘܕ، ܝܥܢܝ ܚܕ جانب عنصري قومي، ܘܠܗܕܟ ܬܘܚܡܝܐ، ܠܗܕܟ ܒܚܙܝܐ ܝܘܚ ܡܬܘܝܐ ܝܢܐ ܚܕܟܡܐ ܟܬܒ̈ܐ ܝܘܠܦܢܝ̈ܐ، ܦܪܝܫܐܝܬ ܠܬܫܥܝܬܐ، ܠܡܪܕܘܬܐ، ܒܫܩܠܐ ܝܢܐ ܬܚܡܢܬܐ ܕܐܘܡܬܐ ܥܪܒܝܬܐ ܗܐ، ܘܐܘܢ ܦܝܫܐ ܝܠܗ، ܝܥܢܝ ܡܘܬܒܐ ܚܕ ܓܪܓ ܦܐܫ ܡܘܩܪܝܐ ܓܘ ܡܕܪ̈ܫܝܬܐ ܕܝܢ. ܠܐܟܐ ܗܠܒܬ ܗܠ ܗܝ ܥܕܢܐ ܐܢ ܡܕܪ̈ܫܝܬܐ ܦܝܫܢ̈ܐ ܝܗܘܐ ܡܕܪܫܬܐ ܕܟܪܟܘܟ، ܦܐ ܐܝܢ ܝܗܘܐ ملزمة ܩܕ ܡܦܠܚܐ ܗܘܐ ܐܢܐ ܟܬܒ̈ܐ، ܘܡܘܦܠܚ ܠܗ، ܐܝܢܐ ܠܫܢܐ ܗܪ ܦܝܫ ܠܗ ܡܘܦܠܚܐ ܐܝܟ ܕܝܗܘܐ، ܘܗܪ ܗܕܟ ܓܘ ܡܕܪܫܬܐ ܕܒܓܕܕ ܩܫܐ ܚܢܕܘ، ܘܡܕܪ̈ܫܝܬܐ ܐܚܪ̈ܢܐ ܓܘ ܐܬܪܐ، ܗܠ ܫܢܬܐ ܕ75 ܪܒܝ، ܐܝܓܗ ܕܦܝܫܐ ܝܠܗ تأميم ܡܘܟܠܝܐ ܡܕܪ̈ܫܝܬܐ ܐܢܐ أهلية، ܗܝܓܗ ܫܚܠܘܦܐ ܝܠܗ system ܩܕ ܗܘܝ ܟܠܢܐܝܬ ܡܕܪ̈ܫܝܬܐ ܕܫܘܠܛܢܐ ܘܠܝܬ ܦܪܣܬ ܩܐ ܡܕܪ̈ܫܝܬܐ ܕܡܠܬܝ̈ܐ، ܝܥܢܝ ܕܐܘܡܘܬܐ، ܐܝܟ ܕܐܪܡܢܝ̈ܐ ܐܝܬ ܗܘܐ، ܐܝܟ ܕܣܘܪ̈ܝܐ ܕܝܢ ܐܝܬ ܗܘܐ، ܥܕܬܢܝ̈ܐ ܐܝܬ ܗܘܐ، ܐܢܐ ܟܠܗ ܦܝܫ ܠܗ ܡܘܟܠܝܐ، ܘܪܒܐ ܡܢ ܚܘܪܙܐ ܐܢ ܕܠܐ ܡܨܝ ܠܗ ܡܟܠܝ ܠܗ ܣܒܒ ܝܗܘܐ ܚܘܪܙܐ ܟܠܢܐܝܬ ܬܘܕܝܬܢܝܐ، ܓܘ ܡܠܘܐܐ ܕܬܘܕܝܬܐ ܫܘܪܐ ܠܗ ܡܟܠܘܝܐ ܚܕܟܡܐ ܡܢܕܝܢ̈ܐ ܕܪܫܝ ܗܘܘ، ܝܥܢܝ ܚܫܒܝ ܗܘܘ ܠܗ ܠܐ ܝܢܐ ܒܟܠܝܐ ܡܢ، ܦܘܚܡܐ ܝܢܐ ܡܢ ܫܘܠܛܢܐ ܘܬܚܡܢܝܬ̈ܐ. ܪܒܐ ܨܦܝܝ ܪܒܝ، ܗܘܝܬ ܒܣܝܡܐ ܠܕܐܝܐ ܡܢܗܪܬܐ ܪܘܝܚܬܐ. ܗܡܘܢܐ ܝܘܢ ܕܚܙܝܢ̈ܢ ܡܝܩܪ̈ܐ ܫܩܠ ܠܗܘܢ ܚܕ ܝܘܬܪܢܐ ܡܢܗ. ܗܕܝܐ ܐܚܢܝ ܡܛܝ ܗܘܐ ܠܢ ܦܠܓܐ ܕܫܒܥܝ̈ܐ ܕܝܪܚ ܡܢܕܪܫ ܠܫܢܬܐ ܕ1972. ܪܒܝ ܦܐܩ ܡܝܩܪܐ، ܦܝܫ ܠܗ ܢܦܝܩܐ ܐܗܐ ܦܘܣܩܢܐ، ܐܝܟ ܕܐܡܝܪܝ ܒܣܝܩܘܡܐ ܕ16 ܒ4 1972، ܝܗܘܐ ܒܪܩܡܐ ܕ251. ܒܪܥܝܢܐ ܕܡܝܩܪܘܬܘܟ، ܒܚܫܒܐ ܝܘܬ ܣܦܪ̈ܐ ܘܡܘܪ̈ܕܢܐ ܒܢܝ̈ ܥܡܢ ܡܨܐ ܠܗܘܢ ܓܫܡܢܝ ܠܗ ܐܗܐ ܦܘܣܩܢܐ ܘܝܗܒܝ ܠܗܘܢ ܗܩܘܬܐ ܕܝܗ ܘܥܒܕܝ ܗܝ ܡܙܠܬܐ ܣܦܪܝܬܐ ܘܡܪܕܘܬܢܝܬܐ ܕܗܘܝܐ ܚܫܚܬܐ، ܕܗܘܝܐ ܒܫܘܝܘܬܐ ܕܡܢܕܝܢ̈ܐ ܕܐܬܐ ܠܗܘܢ ܓܘ ܕܐܗܐ ܦܘܣܩܢܐ، ܝܥܢܝ ܡܨܐ ܠܗܘܢ ܓܫܡܢܝ ܠܗ يجسدوه ܒܨܘܪܬܐ ܛܒܬܐ، بالصورة الأفضل، ܡܬܚܐ ܕܫܢ̈ܐ ܕ70، 80 ܗܠ ܩܕܡ ܕܢܦܠ ܛܟܣܐ؟ ܬܘܕܝܬܐ ܘܐܝܩܪܐ ܬܐ ܡܝܩܪܘܬܘܟ ܘܡܝܩܪܐ ܟܠ ܦܠܚܐ ܕܐܬܪܝܬܐ ܕܥܝܪܩ، ܡܢܬܐ ܣܘܪܝܬܐ. ܘܬܘܕܝܬܐ ܬܐ ܐܚܘܢܐ ܘܐܟܕ ܬܐ ܚܙܝܢ̈ܐ. ܒܫܘܪܝܐ، ܐܕ ܦܘܣܩܢܐ ܟܘܕ ܦܠܛ ܠܗ ܚܕ ܡܢܕܝ ܛܒܐ ܝܗܘܐ، ܘܟܘܕ ܒܪܐ ܠܗ أول ما ܕܦܠܛ ܠܗ، ܟܠ ܟܬܘܒ̈ܢ ܘܡܪܕܘܬܢܝ̈ܐ ܕܝܢ ܘܣܝܘܡ̈ܐ ܘܣܦܪ̈ܐ ܘܒܝܡܝ̈ܐ ܘܐܡܢ̈ܐ ܡܫܘܪܐ ܠܗ ܒܦܠܚܐ، ܘبشكل ܕܐܡܪܚ ܠܗ، ܟܐܡܪܚ ܠܗ طوعي، ܕܡܦܠܛܝ ܗܘ ܡܢܕܝ ܕܗܘܐ ܗܘܐ ܠܐ ܬܒܥܬ ܕܦܠܚܝ ܗܘܘ ܠܗ ܒܣܒܒ ܦܘܣܩܢܐ ܕܗܘܐ ܕܥܝܪܩ ܒܩܕܡܝܬܐ، ܡܢܥܝ ܗܘܘ ܠܗ ܐܢܝ ܡܢܕܝ. ܗܘ ܡܢܕܝ ܫܢ̈ܐ ܒܦܠܚܐ ܒܟܠ ܓܓܠܐ ܕܝܗ، ܟܠ مجالات ܕܗܘܐ ܗܘܐ ܒܦܠܚܐ. ܘܐܝܬ ܗܘܐ ܠܢ كفاءات كبيرة ܒܗܘ ܙܒܢܐ، ܡܢ ܒܬܪܘܫܘܥܝ ܘܩܡ ܬܪܘܫܘܥܝ. ܡܢܕܝ ܕܒܪܐ ܠܗ، ܟܠܗ ܐܢܝ ܛܘܥܝ ܗܘܘ ܒܦܠܚܝ. ܝܥܢܝ ܠܝܬ ܗܘܐ رواتب ܓܘܝܗܝ. ܒܬܪ ܕܐܟܝ ܟܕ ܦܬܚ ܠܗ نشاطات ܐܚܪܢܐ، مثلا ܕܝܓܗ ܕإذاعة، ܕܝܓܗ ܕܐܡܪܚ مجمع اللغة، ܡܥܝܢܐ ܚܕܟܡܐ ܦܝܫ ܠܗ بوظائف، ܘܐܚܪܢܐ ܦܝܫ ܠܗ بشكل عقود، ܘܐܚܪܢܐ ܟܠܗ ܒܦܠܚܐ ܗܘܘ بشكل، ܕܐܡܪܚ ܠܗ، ܕܠܐ ܦܪܐ. ܦܠܛ ܠܗ كبيرة ܟܬܒܢ̈ܐ ܒܗܘ ܙܒܢܐ، ܐܝܒܢ ܕܐܡܪܚ، ܝܥܢܝ، ܡܚܣܝܐ، دكتور يوسف حبي، ܐܝܬ ܗܘܐ ܠܗ ܟܬܒܢ̈ܐ، دكتور ܦܛܪܘܣ حداد، ܪܒܝ ܦܛܪܘܣ حداد، ܐܠܒܝܪ ܐܒܘܢܐ، ܐܢܐ ܡܚܣܝ ܠܗ ܟܠܗ، ܛܒܥ ܠܗ ܒܗܘ ܙܒܢܐ ܟܬܒܢ̈ܐ كبيرة، ܐܝܢ ܡܚܟܚ ܐܠ النشاطات ܕܐܡܪܚ ܕܫܘܠܐ ܕܟܬܒܐ، ܝܥܢܝ مجال الثقافي ܕܝܗܝ. ܘܐܝܬ ܗܘܐ ܐܚܪܢܐ كبيرة، ܠܐ ܟܐ ܚܕܪܝ ܠܢ ܬܕܟܪܚ ܠܗ، ܘܒܪܐ ܠܗ ܚܕ ܡܢܕܝ ܓܒܐ ܕܐܢܝ ܣܦܪ̈ܐ ܕܝܢ ܘܣܝܘܡܐ، ܐܝܬ ܗܘܐ ܠܗ مخطوطات ܠܐ ܗܘܐ ܡܘܦܠܛܐ. ܘܠܐ ܒܬ ܕܡܦܠܛܝ ܠܗ. ܝܗܘܐ ܦܪܣܬ ܛܒܬܐ ܩܕ ܦܪܣܬ ܕܡܦܠܛܝ ܠܗ ܘܦܠܛ ܠܗ. ܦܠܛ ܠܗ ܠܡܬܚܐ ܕܡܢ ܬܪܘܫܘܥܝ ܘܠܬܡܢܝܐ تقريبا 82، 85، ܒܦܠܚܐ ܗܘܐ ܒܐܢ ܫܘܠ. ܐܢ ܐܬܚ ܫܩܠܚ نقطة نقطة، نقطة نقطة ܕܝܗܝ، قرار ܕܝܗܝ، ܐܢ ܫܩܠܚ نقطة ܩܕܡܝܬܐ، ܕܗܘܐ ܐܠ ܕܠܫܢܐ. أكيد ܐܢܐ بالنسبة ܠܠܫܢܐ، ܚܫܒܢ ܠܐ ܦܠܚ ܠܗ ܡܢܕܝ ܕܗܘܐ ܕܪܝܐ. ܡܝ ܗܘܐ ܥܠܬܐ ܠܐ ܟܝܕܥܢ. ܡܢ ܓܒܐ ܕܫܘܠܛܢܐ ܝܢ ܡܢ ܓܒܐ ܕܒܢܝ̈ ܥܡܐ؟ ܐܢܐ ܕܐܗܐ ܒܬ ܐܡܪܢ. ܛܒܥ ܠܗ ܟܬܒܢ̈ܐ منهجية ܕܝܗܝ، ܝܥܢܝ الخلدونية، ܚܘܟܡܐ ܝܥܢܝ. الخلدونية الكلدانية ܦܠܛ ܠܗ. ܒܣ ܠܐ ܦܝܫ ܠܗ ܡܛܘܒܩܬܐ. ܟܠܢ ܟܝܕܥܚ ܘܟܠܢ ܒܗܘ ܙܒܢܐ مدارس ܝܘܚ ܗܘܐ، ܠܐ ܡܘܢܚܣ ܠܗ ܚܕ ܟܬܒܐ ܦܝܫ ܠܗ ܡܠܦܐ ܒܓܘܗ ܣܘܪܝܝܐ. ܘܐܚܢܝ ܟܠܢ مناطق ܕܝܢ، ܐܢ ܐܠܩܘܫ ܘܐܢ ܒܓܕܝܕ ܘعفو ܕܣܩܘܦܐ ܘܐܢܝ ܟܠܗ، ܠܐ ܦܝܫ ܠܗ ܡܘܕܪܙܐ. ܡܝ ܝܠܗ ܥܠܬܐ ܕܝܗ، ܚܫܒܢ ܠܐ ܐܚܢܝ، ܠܐ ܦܝܫ ܠܗ ܡܘܡܛܝܐ ܐܠܢ. ܒܪܐ ܠܗ ܚܕ توجه ܒܘܫ كبيرة، ܟܡܐ ܢܚܣܝ ܠܗ ܦܝܫ ܠܗ ܡܕܪܘܙܐ دين، الدين المسيحي، ܝܥܢܝ ܝܘܠܦܢܐ ܡܫܝܚܝܐ ܓܘ مدرسة، ܘܡܥܝܢܐ معلمين ܓܘܗ، ܘܠܫܢܐ ܠܐ ܡܘܠܦ ܠܗ ܓܘܗ. ܐܕܝ ܒܕ ܡܚܟܢܗ، ܝܥܢܝ، نقطة ܐܚܪܬܐ، الناحية الإعلامية، القنوات. ܓܘ ܦܘܣܩܢܐ ܟܐܡܪ ܬܪܬܝ قنوات، ܕܝܠܗ موصل وكركوك، 2 ساعة ܟܡ ܝܗܒܝ ܠܗ ܒܝܘܡܐ. موصل ܠܐ ܡܢܘܦܙ ܠܗ. ܐܚܢܝ موصل ܚܕ ܠܐ ܚܙܐ ܠܢ. ܪܒܝ، ܝܕܥܚ ܒܚܠܬܐ، ܪܒܝ، ܐܚܢܢ، ܝܥܢܝ، ܕܥܪܬ ܠܕܐܘܐ ܦܘܣܩܢܐ، تراجع ܕܗܘܐ ܠܗ ܡܢ ܚܘܟܡܐ، ܡܢ ܫܘܠܛܢܐ. ܐܝܬ ܐܠܗ ܒܘܩܪܐ ܦܪܝܫܐ، ܐܢܐ ܕܐܗܢ ܒܥܝܢ ܡܢ ܡܝܩܪܘܬܘܟ ܒܘܬ ܐܚܢܢ ܥܡܐ ܕܝܢ، ܣܦܪ̈ܢ ܘܟܬܒ̈ܢ، ܡܨܐ ܠܗܘܢ ܓܫܡܢܝ، ܝܥܢܝ ܡܨܐ ܠܗܘܢ ܩܢܝ ܚܕ ܝܘܬܪܢܐ ܡܢ ܕܐܘܐ ܦܘܣܩܢܐ؟ ܚܙܝ، ܕܐܬܚ النوادي. نوادي ܦܬܚ ܠܗ، نوادي كبير. نادي باب الكلداني، نادي أكاد، نادي أور، نادي سومر، نادي كبير نوادي ܦܬܚ ܠܗ ܒܗܘ ܙܒܢܐ. ܒܣ ܐܢ ܐܬܬ ܐܠܗ ܒܬܪ ܚܕ قصة، ܡܬܚܐ قصة، ܟܡ ܚܠܨܝ ܠܗ ܟܠܗ، ܦܝܫ ܠܗ ܬܪܝ ܐܘ ܬܠܬܐ، ܟܡ ܒܝܪܝ ܕܡܓܝ ܠܗ ܒܓܕܕ. زين، ܐܕܝ ܗܡ دولة ܗܘܐ ܗܘܐ. أسباب ܡܝ ܗܘܐ ܗܘܐ ܠܐ ܟܝܕܥܚ ܡܝ ܗܘܐ ܗܘܐ. ܗܠ ܒܐܠܗ ܬܕܪܚܫܚ ܐܚܢܝ ܕܗܘܐ ܒܪܚܫܐ، ܝܥܢܝ ܡܚܟܢ ܚܕ ܡܢܕܝ، الثقافة ܕܝܢ ܒܗܘ ܙܒܢܐ ܟܒܝܪܬܐ ܡܛܘܪܬܐ، ܝܥܢܝ ܐܢ ܡܫܝܚܝ̈ܐ ܘܐܢ ܥܡܐ ܕܝܢ ܗܘܐ ܗܘܐ ܒܓܓܠܐ ܒܟܠ مجالات الدولة وحتى الثقافية. ܦܫܩܠ ܠܗ ܫܘܦܐ ܥܠܘܝܐ. ܝܥܢܝ ܐܝܬ ܗܘܐ ܠܒܝܡܐ، ܫܢ̈ܐ ܦܠܚܐ، ܠܝܬ ܗܘܐ نادي ܕܠܐ ܡܦܠܛ ܗܘܐ، يمكن ܓܘ ܝܪܚܐ ܐܘ ܬܪܝ ܝܪ̈ܚܐ ܡܦܠܛ ܗܘܐ مسرحية. ܝܥܢܝ ܠܐ ܒܪܐ ܠܗ ܗܘ استمرار كبيرة. ܝܥܢܝ ܕܗܘܐ ܒܦܠܚܐ ܐܢܝ. ܝܥܢܝ ܡܨܚ ܒܨܪ ܕܐܟܝ ܡܐ ܒܪܐ ܠܗ، ܡܣܡܚܬ ܠܝ. ܪܒܝ، ܝܥܢܝ ܣܦܪ̈ܐ ܘܫܘܬܐܣ̈ܐ ܕܝܢ ܡܨܚ ܐܡܪܚ ܡܨܐ ܠܗܘܢ ܓܫܡܢܝ ܠܗ ܐܘܐ قرار، ܡܨܐ ܠܗ. ܚܕ ܨܘܪܬܐ ܛܒܬܐ. ܡܨܐ ܠܗ كبير، ܝܥܢܝ ܘܠܐ ܒܝܬ ܕܦܠܚܝ ܠܐܬ ܦܘܣܩܢܐ، ܠܐܬ قرار، ܟܠܫ ܛܒܐ ܗܘܐ ܗܘܐ. ܒܣ ܕܡܝܪܝ، ܝܥܢܝ، ܟܒܘܚ ܗܘܐ ܐܚܢܝ ܕܗܘܚ ܒܘܫ ܦܠܝܚܐ. ܗܕܟ ܝܠܗ. ܒܘܫ ܦܠܝܚܐ ܒܓܘܗ. ܝܥܢܝ أكيد ܟܐ ܝܕܥܚ ܠܗ ܘܒܘܫ ܪܒܐ ܝܗܘܐ ܘأساتذة ܕܝܢ ܗܘܐ، ܐܢ ܒܒܓܕܕ ܘܐܢ ܒܐܠܩܘܫ ܐܢ ܒܕܘܟܢ̈ܐ ܐܚܪ̈ܢܐ، ܦܠܚ ܠܗ، ܝܥܢܝ، ܕܠܐ مقابل. ܡܕ ܐܝܬ ܗܘܐ ܠܗ طاقات ܟܡ ܩܕܡܝ ܠܗ، ܟܡ ܝܗܒܝ ܠܗ. ܪܒܐ ܨܦܝܝ، ܪܒܐ ܨܦܝܝ ܪܒܝ. ܗܘܝܬ ܒܣܝܡܐ ܠܕܐܗܐ ܡܢܬܐ. ܪܒܝ، ܒܣ ܐܝܬ مداخلة ܙܥܘܪܬܐ ܡܢ ܪܒܝ ܐܟܕ، ܐܠ ܕܡܕܪܫܝܬܐ. ܠܐ ܢܫܚ ܡܕܪܫܬܐ ܕܐܠܩܘܫ، ܕܦܝܫܠܗ ܒܕܪܐ ܕܐܪܒܥܐ، ܡܕܪܫܬܐ ܕܡܪܝ ܡܝܟܐ، ܒܕܪܐ ܕܐܪܒܥܐ ܗܘܐ ܒܐܠܩܘܫ. ܘܦܝܫܠܗ ܒܪܚܫܐ ܘܡܠܘܦܐ ܓܘܗ، ܘܠܐ ܗܘܐ ܪܫܡܝܬܐ. ܘܠ ܒ1918 ܡܠܦܝ ܗܘܘ ܓܘܗ، ܘܠ1900، ܘܠ ܕܐܬܐ ܠܗ دولة ܕعراق، ܒ1915 ܦܝܫܠܗ ܪܫܡܝܬܐ. ܐܕܝ ܡܦܠܛܐ ܗܘܐ ܟܠ شكل ܕܐܡܪܚ ܠܗ ܕܡܪܕܘܬܐ ܘܐܡܢܐ وثقافة ولغة، ܟܠ ܡܢܕܝ. ܐܕܝ ܒܐܠܩܘܫ ܗܘܐ موجودة، ܘܠܕܐܗܐ موجودة ܝܠܗ تاريخ ܕܝܗ. مدرسة ܕܐܠܩܘܫ الأولى، ܕܝܠܗ ܕܐܗܐ ܒܐܠܩܘܫ، ܓܘ 11 ܥܒܕ ܠܗ اليوبيل المئوي ܠܫܘܬܐܣܐ ܕܝܗ. ܐܕܝ ܣܠܝܠܐ ܕܐܝ ܕܡܪܝ ܡܝܟܐ. ܘܚܕ ܡܢܕܝ ܐܚܪܢܐ ܕܡܚܟܐ ܠܘܟ ܠܒܝܡܐ، ܒܝܡܐ ܒܐܠܩܘܫ أول مسرحية ܕܝܠܗ ܥܒܝܕܬܐ ܒܐܠܩܘܫ ܒ1912. شكرا. ܗܘܝܬ ܒܣܝܡܐ ܪܒܝ ܠܕܐܗܐ ܡܢܗܪܬܐ. ܐܦ ܐܝܬܠܢ ܣܒܪܐ ܕܚܙܝܢ ܚܕ ܒܝܘܩܢܐ ܠܗܘܢ ܚܕ ܝܘܬܪܢܐ ܡܢܗ، ܕܝܪܢ ܥܡ ܡܝܩܪܘܬܘܟ ܪܒܝ ܐܟܕ. ܝܥܢܝ ܓܘ ܗܡܙܡܬܐ ܕܪܒܝ ܦܐܩ، ܡܘܕܟܪܝ ܚܕ ܡܢܕܝ إنه ܒܬܪ، ܝܥܢܝ ܒܬܪ ܢܦܩܬܐ ܕܐܘܐ ܦܘܣܩܢܐ ܘܫܘܪܐ ܠܗܘܢ ܣܦܪ̈ܐ ܘܫܘܬܐܣ̈ܐ ܕܝܢ ܦܠܚܐ، ܡܒܝܘܢܐ ܝܠܗ ܫܢ̈ܐ ܕܒܬܪ ܗܕܟ ܝܗܘܐ ܐܝܟ ܚܕ ܕܥܪܬܐ، ܚܕ تراجع ܡܢ ܫܘܠܛܢܐ، ܡܢ ܚܘܟܡܐ. ܓܗ ܐܢ ܝܗܘܐ ܐܚܟܝ ܦܘܠܛܐ ܩܐ ܡܫܦܪܬܐ ܕܨܘܪܬܐ ܕܓܢܗ، لتجميل صورته، ܝܢ ܐܚܟܝ ܡܫܘܪܐ ܠܗ ܪܘܚܐ ܐܘܡܬܢܝܬܐ ܦܠܛܐ ܓܘ بين ܣܪܛܐ، بين السطور. ܝܥܢܝ ܠܐ ܝܗܘܐ ܚܕ ܕܥܪܬܐ، ܠܝܬ ܗܘܐ ܚܕ تراجع ܒܪܥܝܢܘܟ؟ ܘܐܢ ܐܡܪܬ ܗܐ، ܡܘܕܝ ܝܗܘܐ ܣܒܒܐ ܝܥܢܝ؟ ܪܒܝ، ܐܝܢ ܬܪܘܝ ܐܢܐ ܡܢܕܝܢ̈ܐ ܝܗܘܐ ܐܢܐ ܦܩܕ ܠܘܟ ܒܣ. ܒܣ ܩܡ ܓܘܒܢ ܐܗܐ ܚܕ ܡܢܕܝ ܒܟܪܝܘܬܐ ܩܕ ܠܐ ܡܢܫܚ، ܐܚܢܝ ܩܡ ܦܘܣܩܢܐ ܕ1972، ܐܘܦ ܓܘ ܓܒܐ ܐܡܢܝܐ، ܝܥܢܝ ܓܘ ܙܡܪܐ، ܝܐ ܐܗܠܐ ܕܝܢ ܐܝܢܐ ܫܩܝܠܐ ܚܕ ܓܪܐ ܪܘܝܚܐ، ܝܥܢܝ ܓܘ ܐܪܒܥܝ ܘܚܡܫܝ ܐܫܥܝܐ ܘܐܠܝܙܒܬ، ܝܥܢܝ ܐܢ ܙܡܪ̈ܐ ܩܕܡܝ̈ܐ ܕܐܝܬ ܗܘܐ ܠܗ اسطوانة، ܙܡܪ̈ܝܬܐ ܣܘܪ̈ܝܐ، ܕܝܗܘܐ عازف ملحن ܕܝܗ ܕܝܗܘܐ جميل بشير، ܝܥܢܝ ܩܐ ܛܘܦܣܐ. ܘܝܗܘܐ ܚܕܟܡܐ ܙܡܪ̈ܝܬܐ ܝܕܝܥ̈ܐ ܘܗܠ ܐܕܝܐ ܪܒܐ ܝܢܐ ܡܗܢܝܢ̈ܐ. ܘܒܝܒܐ ܘܗܪ ܗܕܟ ܐܠܒܪܬ ܪܘ، ܝܥܢܝ ܐܢܐ ܟܠܗ ܡܩܕܡ ܫܒܥܝ̈ܐ ܝܗܘܐ ܘܐܝܬ ܗܘܐ ܠܗ ܚܕ ܫܘܦܐ، ܘܗܠܒܬ ܚܕܟܡܐ ܫܘܬܐܣ̈ܐ ܡܪܕܘܬܢܝ̈ܐ ܐܝܬ ܗܘܐ ܠܢ، ܐܡܢܝ̈ܐ ܐܝܬ ܗܘܐ ܠܢ، ܝܥܢܝ ܓܘ ܒܓܕܕ ܩܐ ܛܘܦܣܐ ܐܝܬ ܗܘܐ ܠܢ ܒܝܬ ܣܡܟܐ ܐܬܠܝܛܝܐ ܐܬܘܪܝܐ. ܝܥܢܝ ܐܝܬ ܗܘܐ ܠܗ ܚܕ ܓܪܐ، ܐܝܬ ܗܘܐ ܠܗ ܡܓܠܬܐ. ܝܥܢܝ ܐܚܟܝ ܦܪܣܬ ܠܐ ܝܠܗ ܗܕܝܐ ܕܡܨܚ ܟܠ ܐܢܐ ܡܢܕܝܢ̈ܐ ܓܕܡܚ ܠܗ ܒܐܢܐ دقيقة. ܐܗܐ ܚܕ ܓܒܐ، ܓܒܐ ܬܪܝܢܐ ܕܦܩܕ ܠܘܟ، ܗܠܒܬ ܒܕܒܩܐ ܝܠܗ ܡܢ ܬܪܝ ܢܘܩܙ̈ܐ. ܚܕ ܫܘܠܛܢܐ ܠܐ ܒܕܗܝ ܗܝܡܢܘܬܐ ܚܝܠܢܬܐ ܐܘܐ ܦܘܣܩܢܐ ܝܗܒܠ ܠܗ. ܒܥܐ ܡܚܙܐ ܗܘܐ ܓܢܗ ܩܡ ܐܬܪ̈ܘܬܐ ܘܩܡ ܕܘܢܝܐ ܩܕ ܝܠܗ ܒܪܚܫܐ ܩܐ ܚܕܟܡܐ ܦܨܘܥܝܬ̈ܐ، ܩܐ ܫܘܚܠܦܐ ܘܚܐܪܘܬܐ ܘܕܝܡܘܩܪܛܝܘܬܐ. ܐܝܢܐ ܓܘ ܫܪܪܐ ܠܐ ܝܗܘܐ ܗܕܟ، ܘܐܢܐ ܛܘܦܣܐ ܡܝܬܝܢ، ܛܘܦܣܐ ܚܝܐ. ܝܥܢܝ ܒܠܟܐ ܒܫܡܥܐ ܝܠܗ ܗܕܝܐ ܪܒܝ ܒܢܝܡܝܢ ܚܕܕ، ܝܐܡܪ ܐܝܓܗ ܕܗܘܐ ܠܗ ܦܘܣܩܢܐ. ܐܠܗܐ ܝܗܒܠ ܚܘܠܡܢܐ ܘܒܣܝܡܘܬܐ. ܐܠܗܐ ܝܗܒܠ ܚܘܠܡܢܐ ܗܠܒܬ. ܕܟܝܪܐ ܝܠܗ ܩܐܠܢ، ܐܡܪ ܓܘ ܫܢܬܐ ܕ72 ܐܝܓܗ ܕܒܪܐ ܠܗ ܐܘ ܦܘܣܩܢܐ ܕܡܘܠܦܬܐ ܓܘ ܡܕܪܫܝܬܐ ܕܠܫܢܐ ܣܘܪܝܝܐ، ܐܡܪ ܐܢܐ ܘܚܕ ܡܢܝܢܐ ܡܢ ܝܠ̈ܐ ܩܡ ܠܢ، ܘܗܠܒܬ ܟܠܗ ܐܢܐ ܕܠܐ ܦܘܪܥܢܐ ܝܗܘܐ، ܕܐܟܝ ܦܩܕ ܠܗ ܪܒܝ، ܟܠܝܗܝ ܦܠܚܝ ܗܘܘ ܕܠܐ ܦܘܪܥܢܐ، ܙܘܙܐ ܠܝܬ ܗܘܐ ܡܢ ܐܚܟܝ ܗܘ ܐܝ ܪܘܚܐ ܐܘܡܬܢܝܬܐ ܝܡܐ ܓܘܓܐ ܗܘܐ ܠܗܘܢ. ܓܘ ܒܓܕܕ ܙܝܠ ܠܢ ܚܕܪ ܠܢ ܟܠܗ ܕܘܟܢ̈ܐ، ܣܓܠܘܢܐ ܝܘܚ ܗܘܐ ܫܡܢ̈ܐ ܕܟܡܐ ܐܝܬܠܢ ܝܠ̈ܐ ܣܘܪ̈ܝܐ ܡܫܝܚܝ̈ܐ ܓܘ ܒܓܕܕ، ܓܘ ܡܕܪܫܝܬܐ ܕܒܓܕܕ، ܩܕ ܦܝܫܝ ܗܘܘ ܡܘܩܪܝܐ ܠܫܢܐ ܣܘܪܝܝܐ. ܝܥܢܝ ܐܝܟ ܩܢܘܢܐ ܐܝܬ، ܐܡܪ ܙܘܕܐ ܡܢ 12 ܡܕܪܫܝܬܐ، ܐܢܐ ܡܢ ܦܘܡܗ ܫܡܝܥܘܢ. ܐܡܪ ܙܘܕܐ ܡܢ 12 ܡܕܪܫܝܬܐ ܐܝܬ ܗܘܐ ܕܡܢܝܢܐ ܕܣܘܪ̈ܝܐ ܓܘܗ ܝܗܘܐ ܒܘܫ ܙܘܕܐ ܡܢ ܦܠܓܐ ܕܝܠܘܦ̈ܐ. ܐܡܪ ܙܝܠ ܠܝ المديرية العامة لتربية ܒܓܕܕ، ܐܝܓܗ ܚܕ مديرية، ܠܝܬ ܗܘܐ ܬܪܝ ܥܕܢܐ ܪܨܦܐ ܘܟܪܟ، ܝܗܘܐ ܚܕ مديرية عامة. ܐܡܪ ܙܝܠ ܠܝ، ܐܡܪ ܙܝܠ ܠܢ ܐܚܢܝ ܘܐܡܝܪܢ ܝܒܐ ܐܢܐ ܫܡܢ̈ܐ ܕܝܠܘܦ̈ܐ ܓܘ ܕܐܢܐ ܡܕܪܫܝܬܐ ܟܠܗ ܝܢܐ ܒܘܫ ܙܘܕܐ ܡܢ ܦܠܓܐ. ܐܡܪ ܐܝܓܗ ܕمدير عام تربية ܩܡ ܚܙܐ ܠܗ ورقة، ܩܡ ܫܩܠ ܠܗ، ܩܡ ܪܦܐ ܠܗ، ܐܡܪ ܚܘ ܓܘܠ ܟܠܗ ܒܓܕܕ سريان. ܠܐ ܩܒܠ ܠܗ، ܠܐ ܝܗܒ ܠܗ ܦܘܪܣܬ. ܐܗܐ ܓܒܐ ܪܒܝ، ܐܝܢܐ ܓܒܐ ܬܪܝܢܐ، ܘܐܦ ܓܘ ܕܫܬܐ ܕܢܝܢܘܐ. ܕܘܙܘܬܐ ܓܘ ܕܫܬܐ ܕܢܝܢܘܐ ܠܐ ܒܨܘܪܐ، 48 ܡܕܪ̈ܫܝܬܐ ܐܚܢܝ ܚܘܫܒܢܚ ܩܕ ܐܢܝ ܦܝܫܝ مشمول ܒܕܐܘܐ قانون، ܘܦܝܫܝ ܡܘܩܪܝ ܠܫܢܐ ܣܘܪܝܝܐ. ܗܪ ܫܘܠܛܢܐ ܚܕܟܡܐ ܡܢ ܕܐܢܝ ܕܦܠܚܝ ܩܐ ܝܕܗ، ܩܡ ܡܓܘܓ ܠܗܘܢ ܓܘ ܕܐܢܐ ܫܘܦܢ̈ܐ، ܐܡܝܪܗ ܡܘܪܘܢ ܐܚܢܝ ܝܘܡܐ ܕܚܕܒܫܒܐ عطلة ܗܘܝܐ ܩܐܠܢ ܒܘܫ ܨܦܝܝ ܝܠܗ، ܠܫܢܢ ܣܘܪܝܝܐ ܘܬܘܕܝܬܐ ܒܩܪܚ ܠܗ ܓܘ ܥܕܬܐ. ܐܗܐ ܝܘܠܦܢܐ ܣܘܪܝܝܐ ܝܠܗ ܚܕ ܡܢܕܝ ܠܫܢܐ، ܓܪܓ ܓܘ ܡܕܪ̈ܫܝܬܐ. ܝܥܢܝ، ܐܝܬ ܗܘܐ ܠܗ ܚܕ ܠܐ ܩܒܠܬܐ، ܠܐ ܒܥܝܬܐ ܕܠܫܢܢ. ܐܚܢܝ ܒ72 ܐܢ ܗܘܐ 48 ܡܕܪ̈ܫܝܬܐ ܓܘ ܕܫܬܐ ܕܢܝܢܘܐ ܩܪܝ ܠܫܢܐ ܣܘܪܝܝܐ ܘ12 ܡܕܪ̈ܫܝܬܐ ܓܘ ܒܓܕܕ، ܐܕܝܘܡ ܐܚܢܝ ܓܘ ܚܕ ܡܫܩܠܐ ܐܚܪܢܐ ܒܗܘܚ ܪܒܝ. ܦܠܗܕܟ ܫܘܠܛܢܐ ܠܐ ܝܗܒ ܠܗ ܦܘܪܣܬ. ܐܝܢܐ ܡܘ ܓܒܐ ܐܚܪܢܐ، ܝܗܘܐ ܚܕ ܦܘܣܩܢܐ ܪܒܐ ܛܒܐ ܩܐ ܓܗܐ ܩܕܡܝܬܐ ܫܘܠܛܢܐ ܝܠܗ ܡܘܕܘܝܐ ܒܘܬ ܚܕ ܥܡܐ ܐܦܢ ܝܗܘܐ ܒܚܕ ܫܡܐ ܐܚܪܢܐ، ܒܫܡܐ ܕܠܫܢܢ ܦܝܫ ܠܗ ܐܡܝܪܐ، ܐܝܢܐ ܐܡܪܐ ܝܠܗ ܟܠܕܝ̈ܐ ܣܘܪܝܝܐ ܐܬܘܪܝܐ، ܒܬܟܪܐ ܝܠܗ ܝܥܢܝ، ܐܝܟ ܠܐ ܡܕܥܝܐ، ܐܝܟ ܥܕܬܢܝܐ، ܐܝܟ ܠܐ ܝܕܥܢ، ܐܝܢܐ ܒܬܟܪܐ ܝܠܗ ܩܕ ܝܠܗ ܠܫܢܐ ܣܘܪܝܝܐ ܘܡܩܪܝܬܐ ܒܗܘ ܠܫܢܐ. ܘܐܡܐ ܥܡ ܕܐܝܐ، ܦܪܣܩܠܐ ܦܝܫ ܠܗ ܦܬܝܚܬܐ ܓܘ ܒܓܕܕ، ܝܘܡܐܝܬ ܡܩܪܘܐ ܗܘܐ ܚܘܪܙܐ ܘܝܗܒܐ ܫܩܠܬܐ. ܛܝܚ ܠܦܠܛܐ إنه ܦܘܣܩܢܐ ܝܗܘܐ ܛܒܐ، ܐܝܢܐ ܒܬܪ ܗܕܟ ܗܘܐ ܠܗ تراجع. تراجع. ܠܕܐܢܝ ܥܠܬ̈ܐ ܐܦ ܡܓܠܬܐ ܐܝܬ ܗܘܐ ܓܘ ܦܘܣܩܢܐ ܩܕ ܝܪܚܐܝܬ ܦܠܛܐ ܚܕ ܡܓܠܬܐ ܡܢ ܘܙܝܪܘܬܐ ܕܡܪܕܘܬܐ ܕܒܓܕܕ. ܘܠܐ ܦܝܫ ܠܗ، ܠܐ، ܠܐ، ܡܩܕܡ ܐܦ ܕܠܐ ܕܐܝܢ، ܪܘܫܡܐܝܬ ܝܥܢܝ، ܕܫܘܠܛܢܐ ܦܠܛܐ ܗܘܐ. ܘܠܐ ܦܠܛ ܠܗ، ܐܝܢܐ ܦܠܛ ܠܗ ܡܓܠܬܐ ܐܚܪܢܐ ܐܝܟ ܕܐܡܝܪܗ ܪܒܝ ܩܠܐ ܣܘܪܝܝܐ، ܡܘܪܕܢܐ ܐܬܘܪܝܐ، ܡܓܠܬܐ ܕܡܘܬܒܐ، ܘܡܓܠܬܐ ܕܒܝܬ ܢܗܪܝܢ ܡܢ ܡܘܨܠ، ܐܘܐ، ܝܘܣܦ ܚܒܝ ܐܠܗܐ ܡܢܚ ܠܗ، ܐܘܢ ܩܡ ܦܠܛ ܠܗ، ܐܝܢ ܝܪܬܘܬܢܝܬܐ ܝܗܘܐ ܒܙܘܕܐ، ܡܢ ܡܘܨܠ ܦܠܛܐ ܗܘܐ، ܚܪܬܐ ܡܫܘܢܐ ܠܗ ܠܕܒܓܕܕ، ܒܪ ܫܘܢܝܐ ܕܕܐܘܢ. ܪܒܐ ܨܦܝܝ ܪܒܝ، ܥܕܢܐ ܬܘܚܦܬܐ ܝܠܗ ܘܫܘܐܠܐ ܪܒܐ ܝܠܗ، ܩܕܡ ܕܫܩܠܚ ܚܕ ܡܢܝܚܬܐ ܟܪܝܬܐ، ܐܢ ܡܨܬ ܪܒܝ ܦܐܩ، ܐܝܢܐ ܚܕܟܡܐ ܒܣܘܪܗܒܐ ܒܓܠܕܘܬܐ، ܝܥܢܝ ܒܟܪܝܘܬܐ، ܗܕܝܐ ܢܦܠ ܠܗ ܐܘܐ ܛܟܣܐ ܣܝܣܝܐ ܕܥܒܪ ܫܢܬܐ 2003، ܡܫܘܪܐ ܠܢ ܚܕ ܡܫܩܠܐ ܚܕܬܐ، مرحلة جديدة، ܚܕ ܫܘܚܠܦܐ ܝܗܘܐ ܐܘܣܝܝܐ، تغيير جوهري، ܡܠܘܐܐ ܕܚܐܪܘܬܐ، ܡܠܘܐܐ ܕܕܝܡܘܩܪܛܝܘܬܐ، ܡܠܘܐܐ ܕܛܟܣܐ ܣܝܣܝܐ. ܐܝܟܢܘܬܐ ܣܦܪܝܬܐ ܘܡܪܕܘܬܢܝܬܐ ܒܢܝ̈ ܥܡܢ، الواقع الأدبي والثقافي بعد 2003، ܓܘܢܐܝܬ بشكل عام ܕܐܟܝ ܒܚܙܝܐ ܝܘܬ؟ ܪܒܝ ܐܚܢܝ ܝܠܗ ܛܒܬܐ، ܐܝܬ تلكؤ، ܝܥܢܝ؟ ܐܚܢܝ ܡܚܟܠܗ ܒܘܫ ܥܕܠܬܐ، ܡܢ ܚܘܬ 90، ܟܘܕ ܒܪܐ ܠܗ ܚܘܪܪܐ ܐܟܐ، ܝܥܢܝ ܟܘܕ ܒܪܐ ܚܘܪܪܐ ܓܘ ܪܒܝ ܥܠ ܫܘܝܐ ܕܥܝܪܩ، ܥܠ ܫܘܝܐ ܕܥܝܪܩ، ܡܢ ܚܘܬ 90، ܒܪܐ ܠܗ، ܝܥܢܝ ܡܢܗܪܬܐ وحركة ثقافية ܕܐܡܪܚ ܠܗ، ܓܒܢ. ܟܒܝܪܐ، ܥܕܥܐܕܐ ܒܪܐ ܠܗ ܘܟܒܝܪܐ، نشاطات ܘܡܦܠܛܝܬܐ، ܡܓܠܝܬܐ ܘܐܢܝ ܐܟܐ ܒܬܪ 2003، ܓܚܬ ܫܩܠ ܠܗ ܫܘܦܐ ܐܢܝ، ܘܕܘܫܢ̈ܐ ܒܦܠܚܐ، مهرجانات ܕܐܡܝܪܝ ܥܕܥܐܕܐ ومؤتمرات ونشاطات ثقافية كبيرة. ܐܠܐ ܐܝܒܗ ܐܢܐ ܒܬ ܕܡܚܟܢ ܒܪܐ ܠܗ ܚܕܐ ܡܟܠܝܬܐ ܙܥܘܪܬܐ ܒܬܪܝ ܥܠܝܬ̈ܐ. ܕܐܡܪܚ ܠܗ ܥܠܬܐ ܣܝܣܝܬܐ ܘܥܠܬܐ ܕܝܠܢܝܬܐ ܕܝܢ. ܝܬܝܬܐ، ذاتية. ذاتية، ܐܝ، ܕܝܠܢܝܬܐ ܕܝܢ. السياسية ܟܘܕ ܕܪܐ ܠܗ دستور ܕܝܢ، ܐܕܝ، ܡܢ ܕܗܝ ܢܩܠܐ ܠܐ ܘܠܐ ܠܢ ܙܕܩܐ ܥܕܘܠ ܓܘܗ. أول نقطة مثلا ܕܩܪܚ ܠܗ، إبادات ܕܝܢ ܠܐ ܦܝܫ ܠܗ ܕܟܝܪܐ، ܠܐ ܩܡ ܕܟܝܪܐ. ܘܠܐ ܕܟܝܪܐ ܫܡܐ ܥܕܘܠܐ ܕܥܡܐ ܕܝܢ ܓܘܗ. ܘܐܕܝ ܠܐ ܒܕ ܟܘ ܡܢܕܝ، لأنه النظرة ܗܪ ܕܐܡܪܢ قصة عربي، النظرة القومية ܕܗܘܐ موجودة ܩܡ 2003، نفس النظرة القومية موجودة. ܩܡ ܗܘܐ ܠܗ امتداد ܐܦ ܓܘ النظرة القومية ܡܚܝܐ ܟܠ قوميات ܚܢ، ܘܐܕܝ ܠܐ ܡܢܬܐ ܕܩܝܡܚ ܟܡܐ. ܕܬܝܬܐ ܕܝܠܗ ܕܝܠܢܝܬܐ، ܐܚܢܝ تقريبا ܐܚܢܝ ܡܚܐ ܠܢ ܓܢܢ ܒܓܢܢ. ܕܐܟܝ؟ ܐܢ ܕܐܡܪܢ ܕܐܟܝ. ܟܪܝܘܬܐ. ܟܪܝܘܬܐ، ܟܠܫ ܟܪܝܘܬܐ. ܟܘܕ ܡܫܘܟܠ ܠܗ ܓܒܐ ܕܓܒܢ، ܐܢ ܓܒܐ ܠܐ ܡܬܘܚܡܠ ܠܗ ܬܕ ܗܘܚ، ܬܕ ܦܠܚܚ ܬܐ ܥܡܐ ܕܝܢ، ܬܐ ܠܫܢܐ ܕܝܢ، ܬܐ ܡܕܝܢܝܘܬܐ ܕܝܢ، ܬܐ ܡܪܕܘܬܐ ܕܝܢ، ܠܐ. ܦܠܚ ܠܗ تقريبا ܐܝܒܗ ܕܐܡܪܚ ܬܐ ܓܢܝܗܝ. ܪܒܝ، ܐܘܐ ܡܠܘܐܐ ܒܪܝܟ، ܪܒܝ ܥܙܝܙܐ، ܓܒܐ ܣܝܣܝܐ، ܐܢ ܝܘܬ ܒܣܣܐ ܪܒܝ، ܓܒܐ ܣܝܣܝܐ، ܠܐ ܝܠܗ ܛܠܝܒܬܐ ܡܢܝܗܝ، ܝܥܢܝ ܗܘܝ ܟܠ ܫܘܠܝܗܝ ܚܒܝܫܐ ܒܠܘܐܐ ܕܣܦܪܘܬܐ ܡܪܕܘܬܐ. ܐܢܝ ܐܝܬܠܗܘܢ ܚܘܪܙܐ، ܐܝܬܠܗܘܢ منهج ܕܓܢܝܗܝ. ܡܘܕܝ ܒܘܬ ܫܘܬܐܣ̈ܐ ܣܦܪ̈ܝܐ ܘܡܪܕܘܬܢܝ̈ܐ؟ ܓܒܐ ܣܝܣܝܐ ܐܬܐ ܠܗ ܒܓܘ ܫܡܐ ܐܘܡܬܢܝܐ. ܐܚܢܝ ܓܒܐ ܕܝܢ ܟܠܗ ܒܫܡܐ ܐܘܡܬܢܝܐ ܝܠܗ ܐܬܝܐ. ܝܥܢܝ ܠܐ ܒܢܬ ܬܚܪܢ. ܐܘܡܬܢܝܐ ܘܐܬܪܝܐ. ܛܠܢܐ ܠܫܢܐ ܘܛܠܢܐ ܐܘܡܬܐ ܘܛܠܢܐ ܟܠ ܡܢܕܝ ܬܢ ܡܚܟܐ. ܒܣ ܐܢܝ ܒܪܐ ܠܗ بدل ܡܕ ܦܠܚܝ ܒܚܕܕܐ، ܚܕ ܥܡ ܚܕ ܝܠܗ ܐܚܪܢܐ ܒܫܘܠܢ̈ܐ. ܪܒܝ، ܐܘܐ ܚܕ ܡܠܘܐܐ ܐܚܪܢܐ ܝܠܗ، ܪܒܝ. ܐܢܬ ܕܐܗܢ ܥܒܪܘܟ ܓܘ ܓܓܠܐ ܦܘܠܝܛܝܩܝܐ. ܐܚܢܢ ܚܟܝܚ ܒܗܐ ܣܦܪܘܬܐ ܘܡܪܕܘܬܐ. ܓܒ̈ܐ ܣܝܣܝ̈ܐ ܐܝܬܠܗܘܢ ܚܘܪܙܐ، ܐܝܬܠܗܘܢ نهج ܕܓܢܝܗܝ ܝܠܗ ܣܗܡܐ ܙܘܕܐ ܣܝܣܝܐ. ܗܘܝܐ ܓܘܗ ܓܘܗ ܚܕܟܡܐ ܢܘܩܙ̈ܐ، ܣܢܕܬܐ ܕܠܫܢܐ، ܣܢܕܬܐ ܕܣܦܪܘܬܐ، ܣܢܕܬܐ ܕܡܪܕܘܬܐ، ܐܘܐ ܫܪܪܐ ܝܠܗ. ܐܝܢܐ ܐܢܐ ܒܥܝܢ، ܝܥܢܝ حاكم، ܝܥܢܝ ܣܘܕܢ ܗܘܐ ܬܚܒܐܝܬ تحديداً ܒܘܬ ܫܘܬܐܣ̈ܐ ܣܦܪ̈ܝܐ ܘܡܪܕܘܬܢܝ̈ܐ. ܡܠܘܐܐ ܠܐ ܝܠܗ ܦܘܠܝܛܝܩܝܐ، ܠܐ ܝܠܗ ܣܝܣܝܐ. إذن ܡܢ ܕܐܘܐ ܡܠܘܐܐ ܪܒܝ، ܝܥܢܝ ܟܪܝܘܬܐ، ܡܛܝܡܢܬܘܟ، تقييم ܕܝܘܟ، ܐܕܝܐ ܩܐ واقع الأدب والثقافة ܓܘ ܡܨܥܝܐ ܕܥܡܢ ܡܢ 2003 ܗܠ ܕܝܐ، ܝܗܘܐ ܛܒܐ؟ ܐܝܬ ܓܘܗ ܚܕ نوع من التلكؤ؟ ܣܢܝܩܐ ܝܠܗ ܚܕܟܡܐ ܒܘܫ ܡܛܘܪܢܬܐ؟ ܒܟܪܝܘܬܐ. أكيد ܟܒܝܪܐ ܝܠܗ ܣܢܝܩܐ. ܝܥܢܝ الثقافة ܟܒܥܝܐ ܠܗ دعم، وخاصة ܝܥܢܝ ܐܚܢܝ ܟܥܡܐ ܥܬܝܩܐ ܘܫܪܫܝܐ ܒܐܕܝ، لازم ܕܝܗܒܝ ܠܢ ܚܕܐ، ܝܥܢܝ ܚܕܐ ܕܝܠܢܝܘܬܐ، دعم حكومي. دعم حكومي. ܝܥܢܝ ܕܐܗܐ ܒܬܪ 2003 ܡܫܘܟܠ ܠܗ جمعيات، ܡܫܘܟܠ ܠܗ أندية ثقافية، ܒܟܠ ܕܘܟܢ̈ܐ ܕܡܬܘ̈ܬܐ ܕܝܢ، ܡܓܠܝܬ̈ܐ، ܐܢܝ ܓܪܓ ܗܘܝ ܗܘܐ ܠܗ دعم. ܝܥܢܝ ܕܐܗܐ مثلاً جمعية ܐܠܩܘܫ ܐܚܢܝ ܓܒܢ، ܠܐ ܝܠܗ ܒܝܗܒܐ ܠܗ دعم، مع إنه ܐܝܬ إجازة. ܐܢܝ ܝܗܒܝ ܗܘܐ ܠܗ دعم، معتبري ܗܘܐ ܠܗ مؤسسات ثقافية ܕܝܠܗ ܓܘ دولة، ܘܐܝܬ ܒܗ مثقفين، ܘܐܝܬ ܒܗ كتاب، ܘܐܝܬ ܒܗ ܐܡܝ̈ܐ، ܘܐܝܬ ܒܗ ܐܢܝ، ܝܥܢܝ ܬܕܥܡܝ ܠܗ ܐܢܝ ܒܬ ܦܠܛܐ ܡܢܕܝ ܒܘܫ ܟܒܝܪܐ، ܘܒܬ ܐܬܠ ܠܗ ܠܐܢܫ̈ܐ ܒܘܫ ܟܒܝܪܐ. ܝܥܢܝ ܕܐܗܐ ܐܢ أندية ܘܐܢ جمعيات ܚܙܝܬ ܠܗ ܕܐܗܐ ܣܦܝܩܐ، هيئة الإدارية ܬܠܬܐ ܐܪܒܥܐ، لأنه ܠܝܬ ܒܗ دعم. هيئة إدارية ܐܝܡܢ ܕܠܐ ܗܘܝܐ مثلاً ܬܬܦܠܚܐ طوعي، ܟܐ ܝܠܗ ܐܢܫ̈ܐ ܦܠܚܐ طوعي؟ إذن ܪܒܝ، إذن ܝܨܝܦܘܬܐ ܦܪܨܘܦܝܬܐ، الجهد الشخصي ܝܠܗ موجود، ܐܚܟܝ ܣܢܝܩܐ ܝܠܗ ܩܐ ܣܢܕܬܐ. ܦܝܫ ܠܗ ܟܗܝܐ. الجهد الشخصي ܦܝܫ ܠܗ ܟܗܝܐ. ܘܒܥܝܐ ܝܠܗ دعم مادي. ܘܠܗܕܟ ܕܡܢܘܟ ܝܠܗ، ܝܥܢܝ ܕܐܗܐ ܐܚܟܝ ܒܝܬ ܥܘܡܪܐ ܝܘܚ ܒܦܠܚܐ. ܟܒܥܚ ܕܐܬܐ ܒܬܪܢ ܐܚܪܢܐ، ܠܝܬܢ. لأنه ܡܘܫܝܠܐ ܝܠܗ ܗܡ ܐܢܝ ܒܫܘܠܢ̈ܐ ܕܝܗܝ. ܐܝܡܢ ܕܗܘ دعم ܛܠܝܗܝ، ܐܢ، ܝܥܢܝ ܒܘܫ ܟܒܝܪܐ مادي، ܘܐܝܬ إمكانية ܬܬܟܬܒ، ܬܬܡܩܪܒ، ܒܕ ܐܬܐ. ܐܡܐ ܗܕܟ حق ܚܝܠܐ. ܪܒܐ ܨܦܝܝ ܪܒܝ. ܣܘܕܐ ܝܠܗ ܪܘܝܚܐ، ܘܝܠܗ ܒܣܝܡܐ ܣܒܒ ܡܠܘܐܐ ܝܠܗ ܪܘܝܚܐ. ܝܥܢܝ ܚܕܟܡܐ ܫܩܠ ܠܗ ܥܕܢܐ ܒܘܫ ܡܢ ܕܝܠܗ ܬܘܚܡܬܐ ܩܐ ܚܘܪܙܐ. ܫܩܠܚ ܠܢ ܚܕ ܡܢܝܚܬܐ ܟܪܝܬܐ ܐܪܚܢ ܚܒܝܒܐ ܘܒܬܪ ܗܕܟ ܕܥܪܚ ܩܕ ܬܡܡܚ. ܚܙܝܢ̈ܐ ܡܝܩܪ̈ܐ، ܦܐܘܚ ܥܡ ܚܕ ܦܨܘܠܐ ܟܪܝܐ ܘܡܢܕܪܫ ܒܬ ܕܥܪܚ ܥܡܘܟܘܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ ܕܦܝܫܐ ܝܠܗ ܦܪܝܫܬܐ ܩܐ ܦܘܪܣܐ ܕܥܒܪܬܐ ܕ50 ܫܢ̈ܐ، ܝܘܒܝܠܐ ܕܗܘܝܐ ܠܦܘܣܩܢܐ ܕܛܟܣܐ ܣܝܣܝܐ ܥܝܪܩܝܐ ܕܥܒܪ ܒܝܗܒܠܬܐ ܕܙܕܩ̈ܐ ܡܪܕܘܬܢܝ̈ܐ ܩܐ ܒܢܝ̈ ܥܡܢ. ܡܝܩܪܐ ܪܒܝ ܐܟܕ، ܐܕܝܘܡ ܝܘܡܐ ܦܪܝܣܬܐ ܘܛܒܝܥܬܐ ܐܠܟܬܪܘܢܝܐ ܓܠܒ ܠܗܘܢ ܠܦܪܝܣܬܐ ܘܛܒܝܥܬܐ ܛܪܦܝܐ. ܡܐ ܝܠܗ ܡܥܒܕܢܘܬܐ ܕܐܗܐ ܢܘܩܙܐ ܥܠ ܣܦܪܘܬܐ ܘܡܪܕܘܬܐ ܓܘܢܐܝܬ؟ ܕܠܐ ܫܟ، ܐܝܬ ܠܗ ܬܪܝ ܓܒܢ̈ܐ ܐܦܝܐ. ܓܒܐ ܩܕܡܝܐ، ܟܠ ܚܕ ܣܦܪܐ، ܟܠ ܚܕ ܟܬܘܒܐ، ܟܠ ܚܕ ܕܐܝܬ ܠܗ ܚܕ ܡܢܕܝ ܡܢ ܬܚܡܢܬܐ، ܐܢ ܝܠܗ ܡܪܕܘܬܢܝܬܐ، ܐܢ ܝܠܗ ܣܦܪܝܬܐ، ܐܝܒܗ ܡܢ ܒܝܬܐ ܘܠܚܕ ܫܘܦܐ ܡܩܪܒ ܠܗ ܘܡܡܛܐ ܠܗ ܠܟܠ ܚܕ ܐܢܫܐ، ܟܠ ܐܝܟܐ ܕܝܠܗ. ܐܝܐ ܚܕ ܓܒܐ ܝܠܗ ܨܦܝܝ، لأنه ܟܠ ܥܕܢܐ ܕܒܥܐ، ܟܠ ܥܕܢܐ ܕܒܥܐ، ܘܟܡܐ ܒܥܐ ܐܡܪ، ܘܠܡܘܕ ܡܢܕܝ ܒܐܡܪ، ܝܠܗ ܚܐܪܐ. ܐܘܐ ܓܒܐ ܗܠܒܬ ܫܒܝܩ ܠܗ ܩܕ ܝܣܘܪܐ ܘܝܗܒܠ ܫܩܠܬܐ ܥܡ ܟܠܗ ܓܒܢ̈ܐ ܗܘܐ ܗܣܢܝ. ܒܣ ܒܐܬܚ ܡܘ ܓܒܐ ܐܚܪܢܐ، ܗܠܒܬ ܐܝܐ ܟܡܝܘܬܐ ܕܫܘܬܦܬܐ ܘܟܡܝܘܬܐ ܕܡܩܪܒܬܐ ܘܟܡܝܘܬܐ ܕܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܗܠܒܬ ܐܝܬ ܓܘܗ ܕܐ ܡܢܕܝܢ̈ܐ ܕܠܐ ܝܢܐ ܒܕܗܘ ܕܪܓܐ، ܘܒܠܟܐ ܓܘ ܕܗܝ ܟܡܝܘܬܐ ܪܒܬܐ ܒܬܠܩܐ ܝܠܗ ܚܕ ܚܕ ܓܗ̈ܐ، ܒܬܠܩܐ ܝܢܐ ܚܕܟܡܐ ܡܢܕܝܢ̈ܐ ܚܝܠܢ̈ܐ ܘܛܒ̈ܐ. ܐܝܢܐ ܐܢ ܐܡܪܚ ܐܚܢܝ، ܗܠܒܬ ܠܕܐܢܐ ܫܘܦ̈ܐ ܝܢ ܠܓܒܐ ܐܠܟܬܪܘܢܝܐ ܦܝܫܐ ܝܢܐ ܡܩܪܘܒܐ ܡܢܕܝܢ̈ܐ ܒܪܩܘܒܠ ܕܐܝܬ ܗܘܐ ܩܕܡܝܐ ܡܓܠ̈ܐ ܘܣܦܪܙܒܢ̈ܐ ܘܟܬܒ̈ܐ، ܐܢܐ ܒܚܫܒܬܝ ܡܓܠ̈ܐ ܘܣܦܪܙܒܢ̈ܐ ܘܟܬܒ̈ܐ ܗܪ ܒܗܘܝ ܐܡܝܢ̈ܐ، ܠܐ ܒܨܘܪܐ ܠܚܕ ܡܬܚܐ ܐܚܪܢܐ، ܒܣ ܠܐ ܒܕܗܘ ܫܘܝܐ ܕܝܗܘܐ ܩܕܡܝܐ، ܘܠܐ ܒܕܗܝ ܠܗܝܩܘܬܐ ܕܥܠܡܐ ܐܠܝܗܝ، ܡܣܒܒ ܒܚܫܒܐ ܝܢܐ ܐܘ ܒܚܙܝܐ ܝܢܐ ܩܕ ܐܢܐ ܫܘܦ̈ܐ ܕܝܢܐ ܒܝܗܒܐ ܟܠ ܡܢܕܝ ܕܒܥܝܬ، ܟܠ ܥܕܢܐ ܕܒܥܝܬ، ܡܢ ܛܒ̈ܐ، ܡܢ ܥܒܕܘܝܬ̈ܐ، ܡܢ ܡܨܝܬ̈ܐ، ܐܢ ܝܢܐ ܡܪܕܘܬܢܝ̈ܐ، ܐܢ ܝܢܐ ܟܬܝܒ̈ܬܐ، ܦܐ ܠܐܟܐ ܦܝܫܐ ܝܠܗ ܡܓܒܝܬܐ ܕܒܪܢܫܐ، ܡܐ ܡܓܒܬ، ܘܕܐܟܝ ܡܓܒܬ، ܘܕܐܟܝ ܝܗܒܬ ܫܩܠܬ ܘܡܢ ܡܢܝ. ܐܝܐ ܚܕ ܕܦܢܐ. ܕܦܢܐ ܕܬܪܝ، ܐܚܢܝ ܐܝܬܠܢ ܫܘܬܐܣܢ، ܗܠܒܬ ܫܘܬܐܣ̈ܐ ܡܪܕܘܬܢܝ̈ܐ ܝܢܐ ܦܪܝܫܐܝܬ ܓܘ ܥܝܪܩ، ܗܠ ܐܕܝܐ ܚܘܝܕܐ ܕܣܦܪ̈ܘܣܝܐ ܘܐܡ̈ܐ ܣܘܪ̈ܝܝܐ، ܫܠܡܝ ܘܐܝܩܪܝ ܩܐ ܟܠ ܡܫܬܐܣܢ̈ܐ ܕܝܗ ܡܢ ܝܘܡܐ ܩܕܡܝܐ، ܡܢ 72 ܝܠܗ ܡܫܘܬܐܣܐ، ܘܐܫܝܬܐ ܒܝܪܚܐ ܕ11 ܒܗܘܐ ܠܢ ܙܘܝܚܐ ܕ50 ܫܢ̈ܐ ܥܠ ܫܬܐܣܬܐ ܕܐܗܐ ܚܘܝܕܐ. ܗܠܒܬ ܐܗܐ ܚܘܝܕܐ ܝܗܘܐ ܐܡܝܢܐ ܒܦܘܠܚܢܐ، ܘܗܠ ܐܕܝܐ ܐܝܬܠܗ ܡܓܠ̈ܐ ܟܐ ܦܪܣܝ، ܚܕ ܡܢܗ ܩܠܐ ܣܘܪܝܝܐ، ܣܦܪܐ ܣܘܪܝܝܐ ܝܠܗ، ܘܕܬܪܝ ܝܠܗ ܣܦܪܘܬܐ، ܝܢܐ ܫܘܚܠܦܝ̈ܐ، ܘܒܚܙܝܐ ܝܘܚ ܩܕ ܡܢܝܢܐ ܟܐ ܛܒܥܚ ܗܠ 1000 ܐܨܚܝܬ̈ܐ، ܒܡܬܚܐ ܕܚܕ ܝܪܚܐ، ܠܐ ܒܙܘܕܐ ܬܪܝ ܝܪ̈ܚܐ، ܟܐ ܦܪܩܝ ܐܢܐ ܐܘܐ ܝܠܗ ܓܘ ܓܓܠܐ ܕ، ܝܥܢܝ ܐܡܪܚ ܡܪܕܘܬܐ ܘܣܦܪܝܘܬܐ. ܛܪܦܝܬܐ، ورقية ܝܥܢܝ. ܐܝܬܠܢ ܚܕܐ ܚܠܩܬܐ ܦܪܝܫܬܐ ܗܪ ܓܘ ܕܐܝܐ ܦܘܪܣܐ، ܒܗܘܐ ܠܢ، ܪܒܝ ܡܝܩܪܐ، ܐܘܦ ܒܘܬ ܚܘܦܛ̈ܐ ܕܚܘܝܕܐ ܕܣܦܪ̈ܐ ܘܟܬܒ̈ܐ ܘܐܡ̈ܐ ܣܘܪ̈ܝܝܐ، ܘܗܪ ܒܘܬ ܕܐܗܐ ܦܘܣܩܢܐ. ܐܢܐ ܡܥܢܝܐ ܝܠܗ ܕܗܘ ܦܘܚܡܐ ܕܒܝܠ ܐܠܟܬܪܘܢܝܐ ܘܒܝܠ ܘܪܩܝܐ. ܗܠ ܗܕܝܐ ܟܐ ܚܙܬ ܟܠ ܦܪܨܘܦܐ ܐܝܓܗ ܕܡܚܙܐ ܡܪܕܘܬܐ، ܚܙܬ ܒܬܪܗ ܝܠܗ ܚܕ ܒܝܬ ܐܪܟܐ ܘܚܕ ܡܢܝܢܐ ܡܢ ܟܬܒ̈ܐ ܡܘܬܒ̈ܐ. ܠܐ ܚܙܝ ܗܠ ܗܕܝܐ ܗܘܝ ܡܘܬܒ̈ܐ ܚܕܟܡܐ سيديات. ܡܥܢܝܐ ܕܐܝܐ ܪܒܝ إنه ܐܝܓܗ ܕܝܗܘܐ ܡܫܩܠܐ ܛܪܦܝܐ ܐܝܬܠܗ ܫܘܦܐ ܘܝܘܩܪܐ ܕܓܢܗ. ܐܝܢܐ ܗܪ ܒܕܗܝ ܥܕܢܐ ܐܦ ܡܫܩܠܐ ܐܠܟܬܪܘܢܝܐ ܐܝܬܠܗ ܐܢܢܩܝܘܬܐ ܕܓܢܗ، أهمية ܕܓܢܗ. ܪܒܐ ܨܦܝܝ، ܒܣܝܡܐ ܪܒܐ. ܪܒܝ ܦܐܩ، ܡܝܩܪܐ، ܐܝܟ ܡܚܘܪܐ، ܐܪܐ ܗܠ ܒܚܙܝܐ ܝܘܬ إنه ܡܫܘܚܬܐ ܣܘܪܝܝܬܐ ܡܨܐ ܠܗ ܦܠܛܐ ܡܢ ܓܓܠܐ ܐܡܪܚ ܠܥܝܕܝܐ، المجال التقليدي أو المرحلة التقليدية، ܩܐ ܚܘܕܬܐ، ܩܐ حداثة، ܘܐܢ ܐܡܪܬ ܐܝܢ، ܗܐ، ܡܘܕܝ ܝܠܗ ܡܙܒܛܝܬܐ ܘܒܝܢܝ ܩܢܝܐ ܕܡܢܝ ܡܨܐ ܠܗ ܡܚܕܬܐ ܠܗ ܓܢܗ؟ ܡܫܘܚܬܐ ܡܫܘܚܬܐ ܝܠܗ ܘܡܚܪܐ ܡܚܪܐ ܝܠܗ. ܦܐܫ ܒܣ ܐܚܢܝ ܐܠܢ، ܕܐܟܝ ܐܚܢܝ ܡܛܘܪܚ ܠܗ ܡܚܪܐ ܘܕܐܟܝ ܫܒܩܚ ܠܗ ܒܫܘܦܗ. ܐܢܐ ܟܐܡܪܢ، ܝܥܢܝ، الشاعر، ܡܚܘܪܐ، ܗܘ، ܝܥܢܝ، ܡܚܘܪܐ ܚܕ رسول ܝܠܗ، ܚܕ ܫܠܝܚܐ ܝܠܗ. ܫܠܝܚܐ ܕܐܝܬ ܡܢܕܝ ܝܠܗ، ܐܝܬ ܬܪܝ ܫܘܠܐ، ܐܝܬ ܕܡܘܠܦ ܠܫܢܐ ܘܐܝܬ ܕܡܘܠܦ ܡܚܪܐ ܕܝܗ. ܠܐ ܓܒܪܬܐ ܕܐܬܢ ܐܢܐ ܕܡܠܦܢ ܚܕܟܡܐ ܡܢܕܝ ܕܟܐ ܝܕܥ ܠܗ. ܝܥܢܝ ܟܒܝܪܐ ܟܐܡܪܝ ܐܚܢܝ ܟܫܡܥܚ ܡܢܘܟܘܢ ܠܐ ܟܐ ܝܕܥܚ ܠܗ ܐܢ ܬܢܝܬܐ. ܐܢܐ لازم ܕܡܠܦܢ، ܠܐ ܐܢܐ ܕܝܠܦܢ. ܡܗܕܟ ܟܛܠܒܢ ܘܟܒܥܢ ܡܢ ܟܠ ܐܚܘܢܘ̈ܬܢ ܡܚܘܪ̈ܐ، ܕܝܗܒܚ ܒܠܢ ܕܟܬܒܚ ܒܣܘܪܬ. ܕܐܡܪܢ ܐܕܝ اتحاد أدباء السريان، ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ. ܐܢܝ ܟܘܕܬܢ ܐܚܢܝ ܗܕܡܐ ܓܘܗ ܘܠܐ ܟܬܒܝ ܓܘ ܣܘܪܬ، ܟܬܒܝ ܓܘ عربي. ܐܝ ܝܥܢܝ ܟܠܗ مقومات الشاعر. ܪܒܝ، موضوع ܡܠܘܐܐ ܕܣܦܪܐ ܣܘܪܝܝܐ ܡܢܝ ܝܠܗ، ܐܘܐ ܚܕ ܡܠܘܐܐ ܐܚܪܢܐ ܝܠܗ ܡܨܚ ܕܪܫܚ ܓܘܗ. ܡܫܘܚܬܐ ܣܘܪܝܝܬܐ ܡܛܐ ܠܗ ܠܚܘܕܬܐ؟ ܡܢܝ ܝܠܗ ܐܢ ܫܡܢ̈ܐ ܐܢ ܐܝܬܢ ܓܘ ܒܠܘܟ؟ ܪܒܝ، ܫܘܬܦ ܠܗܘܢ ܓܘܗ. ܙܐ، بالنسبة ܠܡܫܘܚܬܐ ܕܝܢ، أكيد ܝܥܢܝ ܟܠ ܚܕ ܘܐܝܬ ܡܫܩܠܐ ܕܝܗ ܗܘܐ ܒܪܚܫܐ. ܟܠ ܡܚܘܪܐ؟ ܟܠ ܡܚܘܪܐ ܐܝܬ ܡܫܩܠܐ ܕܝܗ. ܗܘ ܕܝܠܗ ܒܟܬܒܐ ܒܓܘ ܥܬܝܩܐ ܗܘܐ ܒܟܬܒܐ ܒܥܬܝܩܐ، ܗܘ ܕܝܠܗ ܒܓܘ حداثة ܗܘܐ ܒܟܬܒܐ ܒحداثة. ܘܐܝܬܢ ܡܢܬܡ ܟܒܝܪܐ، ܟܡܐ ܩܪܒܝ ܠܗ ܟܒܝܪܐ. ܘܦܨܝܚܐ ܝܘܚ ܟܒܝܪܐ ܓܘܗ. ܒܣ ܐܢܐ ܠܐ ܟܒܢܬ ܕܬܚܪܢ ܫܡܢ̈ܐ، ܝܥܢܝ ܟܙܕܢ ܕܐܢܫ̈ܐ ܚܕ، ܦܝܫܢ ܡܢܝܗܝ. ܙܕܩܐ ܫܠܡܝ ܘܐܝܩܪܝ ܕܟܠ ܚܘܪܝ ܘܡܠܦܢܝ، ܘܐܢ ܕܝܠܗ ܦܠܝܚ ܥܡܝ ܘܕܝܘܚ ܦܠܝܚ ܒܚܕܕܐ، ܐܝܟܐ ܕܝܠܗ ܒܟܠ ܦܢܝܬܐ ܕܥܠܡܐ. ܟܒܝܪ ܡܢܢ ܕܗܘܐ ܗܘܐ ܥܡܢ ܦܠܛ ܠܗ ܘܠܐ ܘܠܕܐ ܗܘܐ ܒܓܘ نشاط ܕܝܗ ܘܓܘ ܫܘܠܢܝܗܝ، ܟܒܝܪܐ ܦܨܝܚܐ ܓܘܝܗܝ. ܟܛܠܒܚ ܕܗܘܐ ܕܡܙܝܕܝ ܠܢ ܡܢ ܕܐܢܝ ܫܘܠܢ̈ܐ ܕܝܗܝ، ܡܢ ܕܐܢܝ ܟܬܒܝܬ̈ܐ ܕܝܗܝ، ܕܗܡ ܐܚܢܝ ܕܝܘܚ ܒܪܚܫܐ ܥܡܝܗܝ، ܘܟܛܠܒܚ ܡܢܕܝ ܠܗ ܒܬܪܢ ܬܕ ܐܘܪܚܐ ܕܝܢ ܒܘܫ ܟܒܝܪܐ ܝܠܗ، ܘܐܚܢܝ ܡܐܟ ܕܥܘܡܪܐ ܝܠܗ، ܟܒܥܚ ܬܕܟܪܝ ܝܠ̈ܐ ܕܝܢ، ܐܚܘܢܘ̈ܬܐ ܕܝܢ ܙܥܘܪ̈ܐ ܕܐܬܝ ܒܬܪܢ، لأنه ܠܫܢܐ ܕܝܢ ܚܕ ܡܢ أعمدة ܕܠܫܢܐ ܡܚܪܐ ܝܠܗ. لأنه ܡܚܪܐ ܟܐ ܒܬ ܟܬܒ، ܟܐ ܐܡܪ ܟܠ ܡܢܕܝ ܡܚܠܩܬܐ ܕܐܠܗܐ ܝܠܗ، ܡܚܪܐ ܡܚܠܩܬܐ ܕܒܪܢܫܐ ܝܠܗ. ܦܗܕܟ ܟܒܥܚ ܬܕܗܘܐ ܬܕܝܗܒܝ ܒܠܝܬܐ ܐܬ ܫܘܠܐ. ܘܐܢܐ ܟܒܝܪܐ ܟܫܟܪܢ ܐܢܕܝ ܝܠܗ ܟܬܝܒܐ ܘܦܝܫ ܒܬ ܐܘܪܚܐ. ܪܒܐ، ܪܒܐ ܨܦܝܝ، ܐܝܩܪܐ ܘܫܠܡܐ ܩܐ ܟܠܗ. ܓܘܢܐܝܬ، ܝܥܢܝ، ܒܟܠ ܠܫܢܐ، ܒܟܠ ܡܪܕܘܬܐ ܕܦܝܫܐ ܦܪܝܣܬܐ ܣܦܪܘܬܐ ܛܒܬܐ ܝܠܗ، ܐܝܢܐ ܐܚܢܢ ܐܝܟ ܥܡܐ ܘܐܝܟ ܐܘܡܬܐ، ܐܦ ܐܝܬܠܢ ܠܫܢܐ ܕܓܢܢ، ܝܥܢܝ ܡܐ ܛܒܐ ܡܐ ܫܦܝܪ، ܩܕ ܒܘܫ ܝܗܒܚ ܠܗ ܐܢܢܩܝܘܬܐ. ܪܒܝ، ܚܕ ܡܢܕܝ ܡܢܗ ܣܡܚܬ ܒܣ، ܝܥܢܝ، ܩܕܡܝܬܐ ܗܘܐ ܗܘܐ ܡܢܕܝ حدث ܟܐܡܪܚ ܠܗ، ܒܪܐ ܗܘܐ، ܠܐ ثابت ܕܡܠܦܝ ܗܘܐ ܠܗ. ܟܬܒܝ ܗܘܐ ܠܗ ܡܚܪܐ. ܡܢ ܕܗܘ ܙܒܢܐ ܠܕܐܗܐ، ܐܝܡܢ ܕܟܬܒܝ ܠܗ ܡܚܪܐ، ܟܐ ܝܠܦ ܠܗ ܐܢܫܐ. ܡܚܪܐ ܝܘܠܦܢܝܐ. ܝܘܠܦܢܐ. شعر تعليمي. شعر، ܝܥܢܝ، حدث ܗܘܐ ܒܪܝܐ، ܩܛܝܠܐ ܚܕ ܐܢܫܐ، ܒܪܝܐ ܚܕ ܡܪܥܐ، ܚܕ إبادة، ܟܬܒܝ ܗܘܐ ܠܗ. ܐܝܐ ܕܝܠܗ ܡܛܝܬܐ ܐܠܢ، ܗܡ ܐܝܒܢ ܝܥܢܝ ܟܦܝܫܐ ܡܘܬܒܬܐ ܒܘܫ ܟܒܝܪܐ، ܝܥܢܝ شعر ܠܐ ܝܠܗ ܒܣ ܟܬܒܢ ܘܩܪܢ، ܠܐ. ܝܥܢܝ ܐܕܝ ܟحافظ ܟܒܝܪ ܫܘܠܢ̈ܐ ܟحافظ ܠܗ. ܡܚܟܝܬܐ ܠܐ ܟܡܚܦܛܐ، ܟܡܐ ܒܝܪܐ ܘܟܡܐ ܦܠܛܐ، ܝܥܢܝ ܕܐܢ ܡܚܟܢ ܠܗ ܡܚܟܝܬܐ، ܡܡܛܬܐ ܬܐ ܪܒܝ ܐܟܕ ܒܪܐ ܫܘܚܠܦܐ. ܐܝܢ ܬܘ ܡܚܪܐ ܬܒܬ ܠܗ. ܗܕܟ ܝܥܢܝ ܝܠܗ ܫܛܪܬܐ، توثيق، ܝܠܗ ܚܡܝܬܐ، حفظ، ܪܒܐ ܨܦܝܝ. ܗܘܝܬ ܒܣܝܡܐ ܪܒܝ ܡܝܩܪܐ. ܪܒܝ ܐܟܕ ܡܘܪܕ، ܥܠ ܫܘܝܐ ܕܓܠܝܘܢܘܬܐ ܘܠܫܢܐ. ܡܘܕܝ ܝܠܗ ܦܝܫܐ ܛܠܝܒܐ ܡܢ ܓܠܝܘܢܝ̈ܐ ܘܡܠܫܢܢ̈ܐ ܕܒܢܝ̈ ܥܡܢ ܓܘ ܕܐܗܐ ܡܫܩܠܐ ܩܕ ܡܛܝ ܠܚܕ ܫܘܝܐ ܕܗܘܐ ܚܫܝܚܐ ܥܡ ܡܕܝܢܝܘܬܐ ܘܬܫܥܝܬܐ ܘܝܪܬܘܬܐ ܕܐܝܬ ܠܗ ܥܡܢ؟ ܕܠܐ ܫܟ، ܡܟܡܠܢ ܡܚܟܝܬܐ ܕܪܒܝ ܦܐܝܩ، ܐܝܟ ܕܦܩܕ ܠܗ ܐܠ ܡܠܘܐܐ ܕܡܘܫܚܬܐ ܘܕܠܐ ܗܘ ܪܒܐ ܝܨܝܦܐ ܒܠܫܢܐ، ܗܠܒܬ ܥܣܩܐ ܝܠܗ ܕܡܨܐ ܟܬܒ ܡܢܕܝܢ̈ܐ، ܐܢ ܝܠܗ ܡܫܘܚܬܐ ܐܢ ܝܠܗ ܡܠܘܐܐ، ܟܬܒ ܠܗ ܒܠܫܢܐ ܝܡܝܐ. ܐܚܢܝ ܗܠܒܬ ܐܝܟ ܚܘܝܕܐ، ܐܢܕܝ ܩܒܠܚ ܠܗ، ܐܢ ܠܐ ܝܢܐ ܒܠܫܢܐ ܡܘܦܠܚܐ ܠܫܢܐ ܣܘܪܝܝܐ، ܐܝܬܠܢ ܠܐ ܐܝܟ ܗܕܡ̈ܐ ܥܒܘܕ، ܝܥܢܝ، أعضاء عاملين، أعضاء مشاركين ܝܢܐ، ܐܚܟܝ ܡܫܬܪܟܢ̈ܐ ܝܢܐ. ܐܝܢܐ ܡܨܝ ܐܢܝ ܓܘ ܚܘܝܕܐ ܕܒܓܕܕ، ܚܘܝܕܐ ܥܝܪܩܝܐ، ܦܝܫܝ ܗܕܡ̈ܐ ܣܒܒ ܠܫܢܐ ܥܪܒܝܐ ܟܬܒܝ، ܐܢܝ ܡܨܝ ܬܡܐ ܦܝܫܝ، ܒܣ ܟܣܠܢ ܝܠܗ ܐܝܟ مشارك. ܝܥܢܝ ܩܐ ܐܝܐ ܒܣ ܩܐ ܡܕܥܬܐ ܕܚܙܝܢ̈ܐ ܡܝܩܪ̈ܐ. ܥܠ ܫܘܝܐ ܕܓܠܝܘܢܘܬܐ ܘܠܫܢܐ. ܐܚܢܝ ܥܠ ܫܘܝܐ ܕܓܠܝܘܢܘܬܐ ܕܕܘܙܘܬܐ، ܝܘܚ ܣܢܝܩܐ ܪܒܐ ܡܢ ܥܠܝܡܢ ܦܪܝܫܐܝܬ، ܕܒܘܫ ܙܘܕܐ ܡܚܝ ܓܢܝܗܝ ܐܠ ܡܕܪܫܝܬܐ ܕܠܫܢܐ ܝܡܝܐ، ܝܠܦܝ ܠܫܢܐ ܝܡܝܐ، ܡܦܠܚܝ ܠܫܢܐ ܝܡܝܐ ܓܘ ܟܠ ܚܕ ܫܘܦܐ ܕܝܘܚ ܒܚܝܐ. ܠܫܢܐ ܟܐ ܚܝܐ ܥܡ ܚܝ̈ܐ ܕܒܪܢܫܐ. ܟܡܐ ܕܒܪܢܫܐ ܡܦܠܚ ܠܗ، ܗܕܟ ܟܐ ܚܝܐ ܘܒܪ ܛܘܘܪܐ ܒܝܗ. ܐܚܢܝ ܠܡܬܚܐ ܝܪܝܟܐ ܡܘܦܠܚܚ ܠܫܢ̈ܐ ܐܚܪ̈ܢܐ، ܡܣܒܒ ܫܘܠܛܢܐ ܠܐ ܝܠܗ ܝܗܒܐ ܩܐܠܢ ܗܝ فرصة ܕܡܦܠܚܚ ܠܫܢܢ. ܐܕܝܘܡ ܝܘܡܐ ܐܚܢܝ ܒܐܚܘܠ ܕܚܐܪܘܬܐ ܝܘܚ، ܐܢܢܩܝܬܐ ܝܠܗ ܪܒܐ ܥܠܝܡ̈ܐ ܕܝܕܢ، ܝܠ̈ܐ ܕܝܢ، ܒܘܫ ܙܘܕܐ ܡܣܡܝ ܒܠܐ ܠܠܫܢܐ، ܒܘܫ ܙܘܕܐ ܡܚܝ ܓܢܝܗܝ ܠܕܐܢ ܫܘܬܐܣ̈ܐ، ܠܕܐܢ ܫܘܦܢ̈ܐ ܕܐܝܬ ܓܘܝܗܝ ܡܦܠܚܬܐ ܕܠܫܢܐ ܝܡܝܐ، ܩܕ ܡܨܝ ܫܩܠܝ ܝܘܬܪܢܐ ܚܕ ܡܢ ܐܚܪܢܐ، ܩܕ ܡܨܝ ܡܛܘܪܝ ܠܗ ܠܫܢܐ. ܐܝܬܠܢ ܡܢܬܐ ܕܠܫܢܐ ܣܘܪܝܝܐ ܗܕܝܐ ܓܘ ܐܪܒܝܠ، ܘܐܝܬܠܢ ܡܢܬܐ ܕܠܫܢܐ ܣܘܪܝܝܐ ܓܘ ܒܓܕܕ. ܘܫܢܬܐܝܬ ܡܢܝܢܐ ܡܢ ܝܠܘܦ̈ܐ ܦܪܩܝ ܩܪܝܐ ܐܟܕܝܡܝܐ، ܐܢܐ ܓܘ ܡܕܪܫܝܬܐ ܕܝܢ ممكن ܝܗܒܝ ܚܕ ܚܝܠܐ ܩܐ ܛܘܘܪܐ ܓܘ ܡܩܪܝܬܐ ܕܠܫܢܐ، ܘܗܪ ܐܝܢܝ ܣܩܠܐ ܠܗ ܒܪܢܫܐ ܩܕ ܡܨܐ ܡܦܠܚ ܠܗ ܠܫܢܐ، ܐܢ ܝܠܗ ܓܘ ܓܠܝܘܢܘܬܐ ܘܐܢ ܝܠܗ ܓܘ ܫܘܠܢ̈ܐ ܣܦܪ̈ܝܐ ܘܡܪܕܘܬܢܝ̈ܐ. ܐܢܢܩܝܬܐ ܝܠܗ ܪܒܐ ܓܫܩܚ ܠܠܫܢܢ، ܠܐ ܟܡܐ ܐܝܬ ܠܗ ܦܝܕܐ ܩܐܠܢ ܝܠܦܚ ܠܗ ܝܢ ܠܐ ܝܠܦܚ ܠܗ. ܐܢܢܩܝܬܐ ܝܠܗ ܪܓܫܚ ܩܕ ܐܗܐ ܠܫܢܐ ܝܠܗ ܚܕ ܣܗܡܐ ܡܢ ܟܝܢܐ ܕܝܢ، ܝܠܗ ܗܝܝܘܬܢ. ܐܢ ܫܒܩܬ ܠܗ ܐܪܥܘܟ ܒܬܠܩܐ ܝܘܬ، ܐܝܢܐ ܐܢ ܫܒܩܬ ܠܗ ܠܫܢܘܟ ܒܦܪܩܐ ܝܘܬ. ܪܒܐ ܐܢܢܩܝܬܐ ܝܠܗ، ܐܢܐ ܐܦ ܓܘ ܣܚܒܪܝܬܝ ܠܒܪܝܐ ܕܐܬܪܐ ܘܐܝܓܗ ܕܬܦܩܢ ܗܘܐ ܒܘܬ ܒܢܝ̈ ܥܡܢ ܐܝܟܐ ܕܗܘܝ ܗܘܐ، ܐܡܪܢ ܗܘܐ ܕܝ ܐܬܪܐ ܝܘܬ ܫܒܝܩܐ، ܐܝܢܐ ܠܫܢܘܟ ܠܐ ܫܒܩܬ ܠܗ. ܥܠܬܐ ܕܦܫܡܬܐ ܝܠܗ ܪܒܐ ܡܢ ܒܢܝ̈ ܥܡܢ، ܪܒܐ ܒܣܘܪܗܒܐ ܝܩܠܒܝ ܠܫܢܐ ܕܐܢ ܫܘܦܢ̈ܐ ܕܝ ܚܝܝ ܓܘܗ. ܠܘܦ ܠܗ ܗܘ ܠܫܢܐ ܐܚܪܢܐ. ܩܕ ܡܨܬ ܚܝܬ، ܩܕ ܡܨܬ ܝܗܒܬ ܫܩܠܬ ܥܡ ܐܢ ܐܢܫ̈ܐ ܕܝܬ ܒܚܝܐ ܥܡܗ، ܐܝܢܐ ܠܐ ܡܢܫܬ ܠܫܢܘܟ. ܘܒܘܫ ܙܘܕܐ ܐܢܢܩܝܬܐ ܝܠܗ ܒܒܐ ܘܝܡܐ ܗܘܝ ܡܢ ܝܠܝܗܝ، ܡܠܦܝ ܠܗ، ܡܦܪܡܝ ܠܗ، ܩܕ ܐܚܢܝ ܝܘܚ ܒܢܘܢ̈ܐ ܕܐܘܐ ܐܬܪܐ، ܐܪܥܐ ܕܒܝܬ ܢܗܪܝܢ ܝܠܗ ܐܪܥܐ ܕܐܒܗ̈ܬܢ، ܗܘ ܐܬܪܐ ܩܕܡܝܐ ܓܘ ܕܘܢܝܐ ܕܝܠܗ ܡܘܠܦܐ ܠܫܢܐ، ܐܠܦ ܒܝܬ ܡܢ ܕܐܝܐ ܐܪܥܐ ܝܠܗ ܦܠܛܐ ܩܐ ܟܠܗ ܕܘܢܝܐ، ܘܡܢ ܐܠܦ ܒܝܬ ܝܠܗ ܒܪܝܐ ܠܫܢܐ ܐܚܪܢܐ. ܐܢܐ ܡܢܕܝܢ̈ܐ ܟܠܗ ܪܒܐ ܐܢܢܩܝܐ ܝܢܐ، ܥܠܬܐ ܕܦܫܡܬܐ ܝܠܗ ܗܠ ܐܕܝܐ، ܪܒܐ ܡܢ ܕܘܟܢ̈ܢ، ܪܒܐ ܡܢ ܫܘܬܐܣܢ، ܪܒܐ ܡܢ ܫܘܦܢ̈ܐ ܕܝܘܚ ܒܚܙܝܐ ܘܣܚܒܘܪܐ ܥܠܝܗܝ. ܐܢ ܓܘ ܐܬܪܫ ܐܝܬܢ ܚܕܟܡܐ ܫܘܦܢ̈ܐ ܐܝܬܠܢ، ܒܩܠܒܐ ܝܢܐ ܠܠܫܢ̈ܐ ܐܚܪ̈ܢܐ. ܡܦܠܚܬܐ ܕܠܫܢ̈ܐ ܐܚܪ̈ܢܐ ܕܘܙܘܬܐ ܝܠܗ ܒܝܗܒܐ ܚܕ ܚܝܠܘܬܐ ܩܐ ܠܫܢܢ ܘܐܗܘܠ ܕܝܗ ܡܢ ܥܡܐ ܕܝܢ. ܠܐ ܝܠܗ ܥܠܬܐ ܐܡܪܬ ܠܐ ܝܠܗ ܒܦܪܡܐ، ܠܐ ܝܠܗ ܒܦܗܡܐ ܐܘܐ ܠܫܢܐ، ولذلك ܐܢܐ ܡܦܠܘܚܢ ܚܕ ܠܫܢܐ ܐܚܪܢܐ. ܥܠܬܐ ܝܠܗ ܓܘܢ، ܐܚܢܝ ܠܐ ܝܘܚ ܡܟܗܘܝܐ ܓܢܢ. ܐܢ ܡܟܗܚ ܓܢܢ ܘܦܗܡܚ ܠܗ ܗܘ ܠܥܙܐ، ܠܫܢܐ ܝܠܗ ܡܠܝܐ ܡܢ ܠܥܙܐ. ܐܘܦ ܐܢ ܗܘ ܠܥܙܐ ܡܦܠܚܚ ܠܗ، ܒܘܫ ܛܒܐ ܝܠܗ ܡܢ ܡܦܠܚܚ ܚܕ ܠܫܢܐ ܢܘܟܪܝܐ. ܠܫܢܐ ܢܘܟܪܝܐ ܝܘܚ ܒܪܚܩܐ ܡܢ ܐܘܡܬܢ، ܝܘܚ ܒܪܚܩܐ ܡܢ ܗܝܝܘܬܢ، ܝܘܚ ܒܪܚܩܐ ܡܢ ܗܝܡܢܘܬܐ ܕܡܫܝܚܝܘܬܐ ܕܝܠܗ ܡܫܝܚܐ ܘܡܘܚܟܐ ܒܗܘ ܠܫܢܐ. ܦܠܗܕܟ ܐܢܐ ܝܠܗ ܡܚܟܝܬܝ، ܡܪܕܘܬܐ، ܣܦܪܝܘܬܐ، ܓܠܝܘܢܘܬܐ، ܠܐ ܐܙܠܐ ܩܕܡܐ، ܣܘܪܝܝܬܐ ܡܥܢܝܝ، ܠܐ ܐܙܠܐ ܩܕܡܐ ܐܢ ܠܐ ܗܘܐ ܠܢ ܝܨܘܦܐ ܒܐܗܐ ܠܫܢܐ، ܩܪܝܐ ܒܐܗܐ ܠܫܢܐ، ܝܠܝܦܐ ܒܐܗܐ ܠܫܢܐ. ܦܨܝܚܐ ܝܘܚ ܩܕ ܡܕܪ̈ܫܝܬܢ ܦܪܝܫܐܝܬ ܓܘ ܕܗܘܟ ܘܓܘ ܐܪܒܝܠ ܘܓܘ ܫܘܦܢ̈ܐ ܐܚܪ̈ܢܐ، ܒܐܢܝ ܫܢ̈ܐ ܐܚܪ̈ܝܐ ܡܢܝܢܐ ܡܢ ܝܠܘܦ̈ܐ ܦܝܫ ܠܗܘܢ ܩܪܝܐ ܘܡܘܟܡܠܐ، ܘܗܕܝܐ ܦܠܚܐ ܝܢܐ ܓܘ ܪܒܐ ܫܘܬܐܣܢ ܡܪܕܘܬܢܝܐ، ܓܘ ܝܘܕܥܐ، ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܐܘܐ ܠܐ ܝܠܗ ܡܠܝܢܐ، ܐܚܢܝ ܒܥܝܚ ܒܘܫ ܙܘܕܐ ܘܒܘܫ ܙܘܕܐ. ܫܘܕ ܗܘ ܦܘܠܚܢܢ، ܠܫܢܢ، ܐܦ ܚܕ ܠܐ ܐܬܐ ܕܒܩ ܡܢ ܐܝܕܢ ܡܠܦ ܠܢ ܠܫܢܢ. ܐܚܢܝ ܘܠܝܬܢ ܝܠܗ ܝܠܦܚ ܠܫܢܢ، ܘܡܠܦܚ ܠܗ ܘܡܦܗܡܚ ܠܗ ܝܠܢ، ܩܕ ܐܢܝ ܡܚܡܝ ܠܗ ܐܘܐ ܠܫܢܐ ܕܐܟܝ ܕܝܢܐ ܐܒܗ̈ܬܢ ܡܚܘܡܝܐ ܛܠܢ. ܪܒܐ ܨܦܝܝ ܪܒܝ، ܘܥܡܐ ܥܡ ܟܠܗ ܕܗܝ ܡܢܗܪܬܐ ܒܣܡܬܐ ܕܡܘܩܪܒܐ ܠܘܟ ܘܩܡ ܬܚܪܬ ܠܗ ܡܝܩܪܘܬܘܟ، ܬܘܟܠܢܐ ܘܬܟܠܬܐ ܣܡܐ ܙܘܕܐ ܒܗܘܐ ܥܠ ܥܠܝܡ̈ܐ. ܩܕ ܗܘܝ ܚܕ ܐܡܝܢܘܬܐ، ܘܐܦ ܪܒܝ ܡܝܩܪܐ ܦܐܩ ܡܘܕܟܪ ܗܘܐ ܠܗ إنه ܥܠܝܡ̈ܐ ܐܢܢܩܝܘܬܐ ܝܠܗ ܩܕ ܬܡܡܝ، ܩܕ ܗܘܝ ܐܡܝܢܘܬܐ ܩܐ ܕܐܝܐ ܡܙܠܬܐ. ܪܒܐ ܨܦܝܝ. ܪܒܝ ܦܐܩ، ܫܘܐܠܐ ܕܡܝܢܐ، ܒܘܩܪܐ ܕܡܝܢܐ، ܐܝܢܐ ܥܠ ܫܘܝܐ ܕܣܦܪܘܬܐ ܘܡܪܕܘܬܐ. يعني الأدب بشكل عام، ܡܬܠܬܐ، رواية، ܬܘܢܝܬܐ، قصة، ܡܚܪܐ، شعر، ܡܐ ܝܠܗ ܛܠܝܒܐ ܡܢ ܫܘܬܐܣ̈ܐ، ܡܢ مؤسسات ܘܡܢ ܣܦܪ̈ܐ ܕܥܡܢ ܐܕܝܘܡ ܝܘܡܐ ܩܕ ܒܘܫ ܪܝܡܚ ܒܫܘܝܘܬܐ ܕܐܗܐ ܓܓܠܐ ܒܡܐ ܕܝܠܗ مناسب ܥܡ ܬܫܥܝܬܐ ܘܡܕܝܢܝܘܬܐ ܕܐܝܬܠܢ؟ ܡܢܕܝ ܩܕܡܝܐ ܗܘܐ ܠܢ ܚܘܝܕܐ ܒܝܢ ܐܢ ܫܘܬܐܣ̈ܐ ܕܝܢ، ܕܗܘܚ ܟܠܢ ܒܚܕܐ ܬܢܝܬܐ ܘܒܚܕܐ ܐܬܘܬܐ. ܡܢܕܝ ܕܬܪܝ ܗܘܐ ܠܢ ܟܢܘܫܝܐ ܒܚܕܕܐ، ܟܠ ܐܢܝ ܟܬܒ ܗܘܐ، ܟܠ ܚܕ ܓܓܠܐ ܕܝܗ ܐܢ ܟܬܒ، ܐܢ ܡܚܪܐ، ܐܢ ܟܠܗ ܬܕܝ ܗܘܐ ܠܗ ܐܝܬܘܝܬܐ ܟܒܝܪ ܒܚܕܕܐ، ܘܫܩܠܝ ܘܝܗܒܝ ܒܚܕܕܐ ܬܕ ܡܝ ܝܠܗ ܫܘܝܘܬܐ ܕشعر ܕܡܚܪܐ ܡܝ ܝܠܗ، ܠܘ ܕܟܬܒܐ ܡܝ ܝܠܗ، ܕܣܦܪܐ ܡܝ ܝܠܗ، ܕܐܕܝ ܒܬ ܗܘܐ ܠܗ ܚܕ قصة، ܕܐܡܪܢ اندفاع. ܬܐ ܐܬ ܟܬܒܐ، ܬܐ ܐܬ ܫܘܠܐ. ܫܘܠܐ ܕܫܘܬܐܣ̈ܐ ܕܝܢ ܡܐ ܐܚܢܢ، ܚܕ قصة ܡܙܝܕܝ ܡܢ نشاطات ܕܝܗܝ. ܐܢܐ ܐܝܒܝ ܠܐ ܟܬܒܢ. ܒܣ ܐܝܡܢ ܕܐܡܪ ܠܝ ܪܒܝ ܐܟܐ ܐܝܬܢ مثلا ܥܠ ܥܐܕܐ ܦܠܢ ܝܘܡܐ، ܒܬ ܟܬܒܢ. ܣܦܪܐ ܕܐܡܪ ܠܝ ܐܝܬ ܪܡܫܐ ܡܚܪܝܐ ܒܦܠܢ ܕܘܟܬܐ ܒܬ ܟܬܒܢ. ܘܐܚܢܢ ܗܕܟ. ܝܥܢܝ ܐܕܝ ܚܕ حث ܝܠܗ ܛܠܢ، ܬܚܢ، ܬܕܒܝ ܒܢ، ܬܦܠܚܚ ܒܘܫ ܟܒܝܪܐ ܘܡܩܪܒܚ. ܝܥܢܝ ܫܘܬܐܣ̈ܐ ܕܝܢ ܫܘܕ ܗܘܐ ܠܗ ܚܕܐ ܡܪܚܫܬܐ ܒܘܫ ܟܒܝܪܬܐ، حركة ܒܘܫ ܟܒܝܪܐ، ܬܐ ܐܢܝ ܘܓܪܫܝ ܠܗ. ܟܕ ܟܝܕܥܝ ܐܝܬܢ ܚܕ ܐܝܬ قابلية ܒܘܫ ܟܒܝܪܬܐ ܕܐܡܝܪܢ ܥܠܝܡ̈ܐ ܕܝܢ. ܐܝܬ نشاط، ܐܝܬ قابلية ܕܐܡܪܚ ܠܗ ܒعربي، ܗܘܐ ܡܚܘܠܝܬܐ ܕܓܪܫܝ ܠܗ ܓܒܝܗܝ، ܬܕܡܠܦܝ ܠܗ ܘܬܕܝܠܦܝ ܘܬܕܫܩܠܝ ܘܝܗܒܝ ܠܗ ܩܕܡܝܘܬܐ. ܩܕܡܝܘܬܐ ܒܘܫ ܟܒܝܪܐ ܡܢܢ، ܐܚܢܝ ܦܨܚܚ. ܗܘ ܐܝܡܢ ܕܚܙܐ ܫܩܠ ܠܗ ܩܕܡܝܘܬܐ، ܕܡܚܟܐ ܠܢ ܕܐܗܐ ܩܡ ܚܕ ܒܝܢܐ، ܘܠܐܝܡܢ ܐܢܐ ܒܬ ܦܝܫܢ ܡܩܪܒܢܐ، ܘܠܐܝܡܢ ܐܢܐ ܦܝܫܢ ܟܬܒܐ، ܘܠܐܝܡܢ ܦܝܫܢ، ܝܥܢܝ ܛܠܘܟ ܝܘܢ، ܬܐ ܪܒܝ ܐܟܕܝܢ ܘܬܐ ܦܠܢ ܘܟܕ. ܐܬܐ ܐܢ ܕܐܬܐ ܒܬܪܢ. ܐܢܝ ܡܢܝ ܝܠܗ؟ ܐܢܝ ܫܘܠܐ ܕܐܢ ܫܘܬܐܣ̈ܐ ܝܠܗ، ܘܗܡ ܐܚܢܝ ܫܘܠܢ ܝܠܗ. ܓܪܓ ܐܢܐ ܐܝܡܢ ܕܚܙܢ ܚܕ ܟܬܒ ܚܕ ܡܢܕܝ ܙܥܘܪܐ، ܐܢܐ ܫܩܠܢ ܠܗ. ܗܝ ܚܠܘܝܐ ܒܟܬܒܐ. ܣܢܕܢܗ ܘمشجعنه، ܡܠܦܢܗ ܘمشجعنه ܘܡܪܚܫܢܗ ܒܐܘܪܚܐ ܥܕܠܬܐ. ܐܘܪܚܐ ܥܕܠܬܐ ܕܠܫܢܐ ܕܝܢ. ܐܚܢܝ ܕܐܗܐ كبيرة بحاجة ܝܘܚ ܠܟܬܒܐ ܘܡܚܘܪܐ ܣܘܪܝܝܐ. ܡܕ ܟܬܒܚ ܓܘ عربي، ܕܐܡܪܢ ܥܕܘܠܐ، ܒܪܩܘܒܠ ܚܕ شاعر عربي صفر ܝܘܚ. ܐܡܪܢ ܥܕܘܠܐ، ܠܐ، لأنه ܠܐ ܠܫܢܐ ܕܝܢ. ܡܝܬܝ ܕܐܗܐ ܚܕ ܥܪܒܝܐ ܟܬܒ ܒܠܫܢܐ ܕܝܢ، ܡܐ ܟܬܒ ܩܘܝܐ، ܠܐ ܒܬ ܟܬܒ. ܗܡ ܫܩܝܠܐ دكتوراه. ܒܓܗܐ ولو ܟܐ ܡܝܪܚܢܐ، ܐܝܬ ܗܘܐ ܚܕ ܠܘܡܕܐ، ܘܡܚܟܘܝܐ ܗܘܐ ܚܕ دكتوراه ܫܩܝܠܐ ܓܘ ܣܘܪܬ، ܓܒܢ، أستاذ كلية آداب ܓܘ ܒܓܕܕ. ܡܘܩܪܒ ܠܗ ܚܕ ܡܠܘܐܐ. ܩܡ ܠܝ ܐܢܐ ܟܡ ܢܩܕܢ ܚܝܠܐ. ܐܡܝܪܝ ܐܕܝ حركة ܕܝܗ ܠܐ ܝܠܗ ܗܕܟ، ܐܕܝ الكلمة ܕܐܝ ܘܐܝ. ܐܡܝܪܝ العربية ܠܐ ܒܗ ܐܝ. ܒܣ السريانية ܐܝ ܒܗ ܐܝ، ܘܒܪܐ ܗܘܐ ܠܗ ܚܕ ܕܘܪܫܐ ܒܝܢܬܢ ܘܩܡ ܠܗ ܐܚܪܢܐ. ܐܡܝܪܝ ܠܐ ܝܢ ܐܚܢܝ ܟܐ ܝܕܥܚ ܠܗ، ܐܚܢܝ ܪܬܡܐ ܕܝܢ ܝܠܗ. ܐܝܬ ܗܘܐ ܕܝܠܝ ܒܚܬܡܐ. ܒܡܗܕܟ ܐܚܢܝ ܐܢ ܫܩܠܚ ܐܘܪܚܐ ܕܝܢ ܥܕܠܬܐ ܒܠܫܢܐ ܕܝܢ. ܪܒܐ ܨܦܝܝ ܪܒܝ، ܗܘܝܬ ܒܣܝܡܐ ܪܒܐ. ܐܚܢܢ ܣܒܪܢ ܝܠܗ ܡܢܬܝܬܐ ܒܟܠ ܕܐܢܝ ܚܩܠ̈ܐ. ܐܪܚܢ ܚܒܝܒܐ ܡܝܩܪܐ ܕܝܬܘܢ ܥܡܢ ܓܘ ܕܐܗܐ ܚܠܩܬܐ، ܝܥܢܝ ܐܘܐ ܓܓܠܐ، ܐܘܐ مجال ܕܣܦܪܘܬܐ، ܡܪܕܘܬܐ، ܓܠܝܘܢܘܬܐ، ܠܫܢܐ، ܪܒܐ ܪܘܝܚܐ ܝܠܗ. ܐܢܐ ܗܡܘܢܐ ܝܘܢ ܠܐ ܝܠܗ ܡܠܝܢܬܐ ܕܐܗܐ ܚܠܩܬܐ ܩܐ ܕܝܗ، ܐܝܢܐ ܗܕܟܐ ܝܠܗ ܒܠܚܡܐ، ܘܟܕ ܝܗܘܐ ܐܗܐ ܚܠܩܬܐ ܦܪܣܬ ܐܘܐ ܦܘܣܩܢܐ ܕ251، 16/4 1972، ܝܗܒܠܬܐ ܕܙܕܩ̈ܐ ܩܐ ܡܠܠ̈ܐ ܒܣܘܪܝܝܐ، ܙܕܩ̈ܐ ܡܪܕܘܬܢܝ̈ܐ، ܟܕ ܡܛܝܐ ܝܠܗ ܕܟܪܐ ܕ50 ܫܢ̈ܐ. ܪܒܐ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܘܐܗܐ ܐܝܩܪܐ ܕܩܡ ܝܗܒܝܬܘܢ ܠܗ ܛܠܢ. ܚܕ ܡܢܕܝ ܟܪܝܐ ܐܚܪܝܐ ܪܒܝ ܒܚܕܟܡܐ ܪ̈ܦܦܐ ܫܡܥܢ ܡܢ ܡܝܩܪܘܬܘܟܘܢ ܩܕܡ ܕܚܬܡܚ ܠܗ ܚܠܩܬܐ. ܒܥܝܢ ܡܕܟܪܢ ܚܕ ܡܢܕܝ ܙܥܘܪܐ، ܕܙܘܬܐ ܐܝܓܗ ܕܗܘܐ ܠܗ ܙܕܩܢ ܡܪܕܘܬܢܝܐ ܒܫܢܬܐ ܕ72 ܒܝܪܚܐ ܕܢܝܣܢ، ܒܝܪܚܐ ܕܚܙܝܪܢ ܡܢ ܫܢܬܐ ܕ1972، ܦܠܝܛ ܠܗ قانون ܩܕ ܝܕܥܝ، قانون المجمع العلمي السرياني، بتوقيع ܪܫܐ ܕܐܬܪܐ، أحمد حسن بكر. ܕܙܘܬܐ ܚܒܝܫܬܐ ܕܗܘ ܩܢܘܢܐ ܝܗܘܐ ܪܒܐ ܪܒܐ ܚܝܠܢܐ ܘܫܪܝܬܐ ܫܩܠ ܠܗ ܚܕ ܫܘܦܐ ܩܐ ܡܬܚܐ ܕܚܕܟܡܐ ܫܢ̈ܐ ܒܦܘܠܚܢܐ ܕܝܗ، ܡܣܒܒ ܟܘܦܫ ܠܗ ܚܕ ܡܢܝܢܐ ܡܢ ܡܨܝܢ̈ܐ ܘܡܨܝ ܠܗܘܢ ܦܠܛܝ ܚܕܟܡܐ ܟܬܒ̈ܐ ܘܚܕܟܡܐ ܡܠܘܐ̈ܐ ܠܕܠܫܢܐ. ܐܕܝܘܡ ܐܚܢܝ ܒܦܠܚܐ ܝܘܚ ܓܘ ܐܩܠܝܡܐ ܗܠ ܓܘ ܒܓܕܕ، ܗܕܝܐ ܐܘܐ ܟܢܘܫܝܐ ܕܒܓܕܕ ܝܠܗ ܟܠܝܐ، ܐܝܢܐ ܗܕܝܐ ܠܐܟܐ ܝܘܚ ܒܦܠܚܐ ܠܐܟܕܝܡܝܐ، ܩܕ ܡܨܚ ܐܟܕܝܡܝܐ ܕܠܫܢܐ ܝܡܝܐ، ܡܣܒܒ ܠܫܢܢ ܝܠܗ ܣܢܝܩܐ ܗܡܫܐ ܐܠ ܕܡܠܬܐ ܚܕܬܐ، ܚܫܚܬܐ ܚܕܬܐ، ܘܐܢܐ ܠܐ ܗܘܝ ܟܠ ܚܕ ܡܦܠܛ ܒܚܕ ܐܘܪܚܐ، ܐܠܐ ܓܪܓ ܗܘܐ ܚܕ ܟܢܘܫܝܐ ܝܢ ܚܕ ܫܘܬܐܣܐ، ܘܐܗܐ ܐܟܕܝܡܝܐ ܝܠܗ ܩܘܪܒܐ ܥܕܢܐ ܦܘܠܚܢܐ ܐܝܬ ܐܠܗ ܩܕ ܦܝܫܐ ܒܚܕ ܩܢܘܢܐ ܘܦܠܚܐ، ܗܠܒܬ ܐܝܐ ܒܬ ܫܩܠܐ ܚܕ ܫܘܦܐ ܐܢܢܩܝܐ، ܣܒܒ ܐܝܬܠܢ ܡܕܪ̈ܫܝܬܐ، ܐܝܬܠܢ ܒܝܬ ܨܘܒܐ، ܘܐܢܝ ܐܝܬܠܢ ܟܬܒ̈ܐ ܘܫܢܬܐܝܬ ܦܝܫܐ ܝܠܗ ܚܘܕܬܐ ܓܘ ܕܐܢܐ ܟܬܒ̈ܐ، ܐܠ ܕܡܠܘܐ̈ܐ ܝܘܠܦܢܝ̈ܐ ܦܪܝܫܐܝܬ، ܣܢܝܩܐ ܝܢܐ ܠܚܫܚܬܐ ܚܕܬܐ ܕܦܝܫܝ ܡܘܦܠܚܐ ܓܘ ܕܐܢܐ ܟܬܒ̈ܐ. ܡܢ ܕܐܗܐ ܐܟܕܝܡܝܐ، ܐܝܟ ܕܝܗܘܐ ܡܢ ܕܟܢܘܫܝܐ ܕܒܓܕܕ، ممكن ܫܩܠܚ ܪܒܐ ܝܘܬܪܢܐ ܘܡܩܪܒܢܚ ܠܗ ܡܠܬܐ ܚܕܬܐ، ܠܐ ܟܠ ܚܕ ܒܚܕ ܦܨܠܐ ܡܦܠܛ ܠܗܘܢ ܐܢܐ ܡܠܬܐ. ܫܠܡܝ ܘܐܝܩܪܝ ܩܐ ܟܠܗ ܒܢܝ̈ ܐܘܡܬܢ، ܒܦܨܚܐ ܝܘܢ ܐܕܝܘܡ ܩܕ ܥܠ ܐܬܝܪܝܬܐ ܡܚܟܢ ܥܡܝܗܝ، ܘܗܝܒܝ ܕܡܢܬܝܬܐ ܘܟܠ ܫܢܬܐ ܘܥܡܢ ܐܙܠ ܠܩܕܡܐ ܘܗܝܟ ܣܒܪܢ ܠܐ ܩܛܥܚ ܠܗ. ܐܚܢܝ ܣܒܪܢ ܝܠܗ ܪܒܐ ܐܝܟ ܕܝܗܘܐ ܐܒܗܬܢ ܕܝܢܐ ܦܠܝܚܐ ܘܡܘܩܪܒܐ، ܓܪܓ ܐܚܢܝ ܫܦܠܚܚ ܘܡܩܪܒܚ. ܗܘܝܬ ܒܣܝܡܐ ܪܒܝ. ܐܦ ܐܚܢܢ ܣܒܪܢ ܝܠܗ ܕܐܗܐ ܦܣܘܥܬܐ ܕܐܟܕܝܡܝܘܬܐ ܦܝܫܐ ܬܘܡܡܬܐ ܘܛܠܒܚ ܠܗ ܟܠ ܡܢܬܝܬܐ ܘܪܒܐ ܒܣܝܡܐ. ܪܒܝ ܦܐܩ، ܒܡܐ ܕܡܚܘܒܐ ܚܬܡܬ ܠܗ ܐܘܐ ܣܘܕܐ ܒܚܕ ܡܢܕܝ ܟܪܝܐ. ܐܝܟ ܐܝܬܢ ܚܕ ܡܢܕܝ ܟܐ ܐܡܪ ܙܕܩܐ ܟܐ ܦܝܫܝ ܫܩܝܠܐ ܠܐ ܗܘܝܠܗ. الحقوق تؤخذ ولا تعطى. ܐܚܢܝ لازم ܬܓܝܠܚ ܒܬܪ ܙܕܩܐ ܕܝܢ. ܠܐ ܣܦܪܚ ܬܕ ܝܗܒܝ ܠܗ ܛܠܢ ܘܠܬ ܕܡܛܐ ܐܠܢ. ܐܚܢܝ ܗܘܐ ܠܢ لازم نشاط، ܗܘܐ ܠܢ ܬܓܝܠܚ ܒܬܪܝ، ܡܢܬܢ ܬܕ ܡܛܐ، ܗܘܚ ܟܠܢ ܚܕ. ܠܐ ܐܝܬܢ ܐܚܪܢܐ ܬܕ ܝܗܒܠ حقوق ܕܐܚܪܢܐ. لازم ܐܚܢܝ ܬܓܝܠܚ ܫܩܠܚ حقوق ܕܝܢ. ܐܢ ܗܘܐ ܠܢ ܐܝܬ ܬܚܡܠܬܐ ܘܟܠ ܚܕ ܒمجال ܕܝܗ، ܡܚܘܪܬܐ ܓܢܗ، ܟܬܒܬܐ ܓܢܗ، ܣܝܣܝܐ ܬܐ ܓܢܗ، ܡܠܦܢܐ ܬܐ ܓܢܗ، ܟܠܢ ܐܢ ܡܬܚܡܠܚ ܬܐ ܓܝܠܚ ܐܝܟܐ ܐܝܒܢ ܬܐ ܫܩܠܚ ܠܗ حقوق ܕܝܢ ܒܬ ܡܛܚ ܠܗ. ܘܠܐ ܒܬ ܡܣܟܪܝ، ܗܪ ܐܡܪܚ ܠܗ ܥܕܘܠܐ، ܕܚܕܝ ܠܗ ܒܣܟܘܪ. ܗܕܟ ܝܠܗ. ܒܣܝܡܐ ܪܒܝ. ܩܘܒܠ ܛܝܒܘܬܐ ܪܒܬܐ ܩܐ ܡܝܩܪܘܬܘܟ، ܣܦܪܐ ܘܓܠܝܘܢܝܐ ܡܝܩܪܐ ܐܟܕ ܡܘܪܕ. ܩܘܒܠ ܛܝܒܘܬܐ ܪܒܬܐ ܩܐ ܡܝܩܪܘܬܘܟ، ܣܦܪܐ ܘܡܚܘܪܐ ܦܐܩ ܒܠܘ، ܪܒܝܢܐ ܡܝܩܪܐ ܥܙܝܙܐ ܕܩܡ ܝܗܒܝܬܘܢ ܠܢ ܐܝܩܪܐ ܒܐܗܐ ܣܘܕܐ ܕܝܠܢܝܐ. ܐܦ ܐܚܬܘܢ ܚܙܝܢ̈ܐ ܡܝܩܪ̈ܐ ܗܘܝܬܘܢ ܒܣܝܡ̈ܐ ܠܚܙܝܬܘܟܘܢ ܐܗܐ ܚܠܩܬܐ ܘܗܠ ܚܠܩܝ̈ܬܐ ܕܒܐܬܝܐ ܝܢܐ. ܩܒܠܘܢ ܟܠ ܚܘܒܢ ܘܐܝܩܪܢ، ܦܘܫܘܢ ܒܫܠܡܐ.